सत्यदेवाय धीमहि तन्नः सर्व प्रचोदयात्। ओम श्री साईराम। भगवान पदारविंद मोर भक्तिपूर्ण प्रणाम एवं उपस्थित मोर सब जुव भाई भौनी मानंकु आंतरिक साईराम। आज पवित्र रज उत्सव पालन अवसर रे आमर सब भौनी मानंकु मोर शुभेच्छा शुभकामना। आपण मानकर पर्व ए वर्ष से भली आमोददायक हो पारे बोली जहाँ आम भावी भगवान अशेष करुणा आम समस्ते भली भगवत आलोचना पाई निज निज जगार आम समस्ते एकाठी होचे एवं भगवान को प्रार्थना करुचे जो आनंद आमे समस्ते मिलित भाव से आनंद को नहीं पारि था आमे आमको भगवान से आनंद प्रदान करते कारण आम स्वामी चाहिले सब प्रकार लौकिक एवं अलौकिक आनंदर उत्स होते से तेणुक आम प्रार्थना करवा जे आमको से आनंदर वर्षा करंतु एवं आम जीवन को मध्य गोटे आनंदमय यात्रा रे रूपांतरित करंतु। वास्तविक मु बहुत खुशी आज भुवनेश्वर रो जो सुंदर आयोजन बिंब प्रतिबिंब युव शक्ति समर सावर समर कोर्स आयोजन करिछि एवं समस्त ऑर्गेनाइजर मोर भाई भौनी माने जो माने इथरे परिश्रम करी याकु सफल करिछन्ते समस्तंकु मोर अभिनंदन। भगवान को आश्रय करी आमे जीवन रो जो यात्रा जीवन रो जो चला पथ ताकु आमे निर्णित करुचे मोर सान भौणी वर्तमान कहुथिला जे आमे भारतीय संस्कृति और परंपरा को आमे सम्मान दौचे एवं से अनुसार निजे निजर जीवन गठन करुचे एथिरे टिके
ଅସୁବିଧା ହେଇପାରେ। ଯେତେବେଳେ ଆମେ ପଥର ଚଲାପଥର ନିର୍ଣ୍ଣାୟକ ଆମେ ନିଜେ ହେବା, ଆମେ ଭଗବାନଙ୍କୁ ସବୁବେଳେ ପ୍ରାର୍ଥନା କରିବା ଯେ ପ୍ରଭୁ ମୋର ପଥକୁ ଆପଣ ନିର୍ଣ୍ଣୟ କରନ୍ତୁ, ଆପଣ ସୁଗମ କରନ୍ତୁ, ଆପଣ ତାକୁ ନିଷ୍କଣ୍ଟକ କରନ୍ତୁ। ସେ ଚଲାପଥରେ ଯାହା ବି ବିଘ୍ନ ଆସିବ ସେସବୁ ବିଘ୍ନରୁ ମୋତେ ଉଦ୍ଧାର କରନ୍ତୁ। ଏବଂ ଯଦି ଆପଣ ଭାବୁଛନ୍ତି ଯେ ଏ ପଥରେ ଚାଲିବା ପାଇଁ ମୁଁ ଯୋଗ୍ୟ ନୁହଁ, ତାହେଲେ ଆପଣ ଯାହା ଠିକ ଭାବୁଛନ୍ତି ସେୟା କର। ଇମ୍ପୋର୍ଟାଣ୍ଟ ଏହା ନୁହଁ ଯେ ଆମେ ଯାହା ବି କିଛି ଅଛେ ସେଇଥିରୁ ଗୋଟେ ବେଦାନ୍ତି, ଗୋଟେ ଦର୍ଶନବିତ୍, ଗୋଟେ ଜ୍ଞାନୀ ବା ଗୋଟିଏ ଭକ୍ତର ପରିଚୟ ଆମକୁ ଭଗବାନ ସାଙ୍ଗେ ସାଙ୍ଗେ କରିଥିଲେ। ଭଗବାନଙ୍କ ପାଖରେ ନିଜକୁ ଅର୍ପଣ କରିଦିଅନ୍ତୁ, ବିଶେଷ କରି ମୋର ଯୁବ ଭାଇ ଭଉଣୀ ମାନଙ୍କ ପାଇଁ ମୁଁ ଏହା କହିବି। ଏବଂ ମୁଁ ମଧ୍ୟ ପ୍ରଭୁଙ୍କୁ ଏଇ ପ୍ରାର୍ଥନା କରୁଛି, ଯଦିଓ ମୁଁ ଯୁବ ଶକ୍ତିରୁ ଆଉ ସେ ଶକ୍ତି ନାହିଁ, ମୁଁ ବର୍ତ୍ତମାନ ଅନେକ ମୋତେ ମଉସା ଡାକିବା ଆରମ୍ଭ କଲେଣି, ଆଇ ଫିଲ୍ ପ୍ରାଉଡ୍। କିନ୍ତୁ ଭଗବାନଙ୍କୁ ଆଜି ପର୍ଯ୍ୟନ୍ତ ଭଗବାନଙ୍କ ପାଖରେ ତ ମୁଁ ସେଇଭଳି ଛୋଟ ହିଁ ଅଛି, ମୋର ସେଇ ଜ୍ଞାନ ଶକ୍ତି ଧୀ ଶକ୍ତି ଏସବୁ ଆସିନାହିଁ, ଏବଂ ମୁଁ ଜାଣିନି ମୋତେ କେତେ ଜନ୍ମ ଲାଗିବ। ତେଣୁ ଭଗବାନଙ୍କ ପାଖରେ ନିଜକୁ ଅର୍ପଣ କରିଦେବା ହେଉଛି ସବୁଠୁ ବେଷ୍ଟ ସଲ୍ୟୁସନ୍। ଯେମିତି ଆପଣମାନେ ଶୁଣିଥିବେ ସେ ଯୋଉ ନାରଦ ଆସୁଥିଲେ ଏବଂ ସେ ଯୋଉ ଋଷି ଜଣକ କହିଲେ ଯେ କୁଆଡେ ଯାଉଛନ୍ତି ନାରଦ ମହାମୁନି, ନା ମୁଁ ଯାଉଛି ଭଗବାନ ବିଷ୍ଣୁଙ୍କ ପାଖକୁ, ନା ଭଗବାନ ବିଷ୍ଣୁଙ୍କୁ ଟିକେ କହିଦେବେ ମୁଁ ଦୀର୍ଘ 15 ବର୍ଷ ହେଲା ଏଠି ତପସ୍ୟା କରୁଛି, ତାଙ୍କୁ ମୋତେ ଟିକେ ଦର୍ଶନ ଦେଇଦେବେ ଶୀଘ୍ର, ବହୁତ ବହୁତ ଦିନ ହେଲାଣି ମୁଁ ତପସ୍ୟା। ବହୁତ ଅନୁନୟ ବିନୟ ହେଇକି ନାରଦଙ୍କୁ ସେ ଅନୁରୋଧ କଲେ, ନାରଦ ଭାରି ଦୟା ଆସିଲା ସେ ବ୍ରାହ୍ମଣଙ୍କ ଉପରେ ଏବଂ ସେ କହିଲେ ନିଶ୍ଚୟ ମୁଁ ଭଗବାନଙ୍କୁ ବିଷ୍ଣୁଙ୍କୁ ଭେଟ ହେଲେ ମୁଁ ଅନୁରୋଧ କରିବି, ତମେ ଏତେ କଷ୍ଟ ସହିଲ। କିଛି ବାଟ ଗଲା ପରେ ଦେଖିଲେ ଗୋଟିଏ ପାଗଳ ପ୍ରାୟ ଜଣେ ବ୍ୟକ୍ତି ସିଏ ନାରଦଙ୍କୁ ଭେଟିଲେ ଏବଂ ନାରଦଙ୍କୁ ପଚାରିଲେ ଆଉ ନାରଦ କୁଆଡେ ଯାଉଛ, ନା ମୁଁ ଯାଉଛି ଭଗବାନ ବିଷ୍ଣୁଙ୍କ ପାଖକୁ। ଆଚ୍ଛା ଆଚ୍ଛା ବିଷ୍ଣୁ ପାଖକୁ ଯାଉଛ, ତାକୁ ଟିକେ କହିଦେବ ତ ମୋର ଟିକେ ଅର୍ଜେଣ୍ଟ ଥିଲା ଦେଖା କରିବାର ଅଛି। ନାରଦ କହିଲି କି ଅଭଦ୍ର ଲୋକଟି, ଏବଂ ନାରଦ ତାର ଆଚରଣରେ ଭାରି ବିରକ୍ତ ହେଲେ ଏବଂ ତାକୁ କହିଲେ ତୁ ଦେଖୁଛୁ ଏଇ ଯୋଉ ତେନ୍ତୁଳି ଗଛ ମୂଳେ ତୁ ଠିଆ ହେଇଛୁ, ଏ ତେନ୍ତୁଳି ଗଛରେ ଯେତିକିଟା ପତ୍ର ଅଛି ତତେ ସେତିକିଟା ଜନ୍ମ ଲାଗିବ ବିଷ୍ଣୁଙ୍କ ଦର୍ଶନ କରିବା ପାଇଁ। ଏ କଥା ଶୁଣିକି ସେ ପାଗଳ ଆହୁରି ପାଗଳ ହେଇ ନାଚିବାକୁ ଲାଗିଲା ଖୁସିରେ, ଖୁସିରେ ଲାଗିଲା ଯାହା ହଉ ମୋର ତ ଦିନେ ବିଷ୍ଣୁ ସହିତ ସାକ୍ଷାତକାର ହବ। ଏ ଗୋଟିଏ ଉକ୍ତି ତାକୁ ଏତେ ପାଗଳ କରିଦେଲା, ତେଣୁ ତାଙ୍କରି ଇଚ୍ଛା ପୂର୍ଣ୍ଣ ହେଉ ଏଇଟା ଯେତେବେଳେ ଆମର ପ୍ରାର୍ଥନା ହବ, ପ୍ରକୃତରେ ଆମେ ସବୁ ଇଣ୍ଡିଆନ କଲଚର ସ୍ପିରିଚୁଆଲିଟି ଏ କଲଚର ଏବଂ ଗଡ୍ ରିଏଲାଇଜେସନ ଏ ସବୁ ଜିନିଷ ଆମକୁ ଭଗବାନ ତାଙ୍କର ଅନୁଗ୍ରହ ପୂର୍ବକ ଦେବେ। ତେବେ ଯଦି ଭଗବାନ ଅନୁଗ୍ରହ କରିକି ଦେବେ ତାହେଲେ ଆମେ ସବୁ ଏଠି ଏମିତି 10 ଦିନ ବ୍ୟାପୀ ଏତେ ଭଲ ଭଲ ସୁନ୍ଦର ସୁନ୍ଦର ସ୍ପିକର ମାନଙ୍କୁ ଆମେ ଡାକିଛେ, ଯୋଉମାନଙ୍କର ବହୁତ ଜ୍ଞାନ ଗର୍ଭକ ଆଲୋଚନା ଆମେ ଶୁଣୁଛେ, ତାହେଲେ ଏସବୁ ଆମେ କାହିଁ କରୁଛେ? ଯଦି ଭଗବାନ ଅନୁଗ୍ରହ ହେଲେ ଦେବେ ତାହେଲେ ଆମର ଏସବୁ କରିବା। ଏସବୁ କରିବାର କାରଣ ଏଇଆ ଯେ ଆମ ଭିତରେ ଭଗବାନଙ୍କ ପ୍ରତି ସେ ଅନୁରକ୍ତି ବଢିବା ଦରକାର, ଆମ ଭିତରେ ସେ ବିଶ୍ୱାସ ବଢିବା ଦରକାର ଯେ ହଁ ଭଗବାନ ହିଁ ମୋତେ ଏ ଅନୁଗ୍ରହ ଦେଇପାରିବେ। ଠିକ ଅଛି, ବର୍ତ୍ତମାନ ମୁଁ ପଚାରିବି ଯେ ଆମେମାନେ କୋଉମାନେ ଭଗବାନଙ୍କୁ ସେମିତି ବିଶ୍ୱାସ କରୁଛେ, କୋଉମାନଙ୍କର ଭଗବାନଙ୍କ ଉପରେ ପୂର୍ଣ୍ଣ ବିଶ୍ୱାସ ଅଛି? ମୋର ଯୁବ ଭାଇ ଭଉଣୀ ମାନେ ଅନେକ କହିବେ ଯେ ହଁ ଆମର ପୂର୍ଣ୍ଣ ବିଶ୍ୱାସ ରହିଛି, କାରଣ ସିଏ ହେଉଛନ୍ତି ମୋର ପ୍ରଭୁ, ସିଏ ହେଉଛନ୍ତି ମୋର ବିଧାତା, ସିଏ ହେଉଛନ୍ତି ମୋର ଜନ୍ମଦାତା, ସିଏ ହେଉଛନ୍ତି ମୋର କଲ୍ୟାଣକର୍ତ୍ତା,
सी हूँ मोर सबकि जीवन सबकि मानि आम मैंने या भाव आज सका गोटे वेबिनार रे डॉक्टर पीटर शुणु गोटे छोटा कथा आमर विश्वास के दृढ़ कहीं भारतीय संस्कृति विश्वास पृष्ठभूमि भक्तिर सौध गढ़ा भगवान प्रति अचलाचल भक्तिर सौध गढ़ा हूँ भारतीय संस्कृति परंपरा तेरे विश्वास को आम के दूर बुझीचे से गोटे उदाहरण कहते गोटे लोक से कौन करे सब आप देखि सब सर्कस रे दौड़ी उपरे ठिया है दौड़ी उपरे चलती लोक गोटे बाउंश धरिकी से तार बालांस करता है दौड़ी उपरे चली चली से जाता है दर्शक मान भारी ताली मारती तार से जो संतुलन तार देह उपरे तार शरीर उपरे से गोटे दौड़ी उपरे चली चली जाए यह गोटे सर्कस देखा जड़े व्यक्ति से कौन कला गोटे बिल्डिंग रु आ गोटे रास्ता कड़े थी आ गोटे बिल्डिंग को गोटे दौड़ी बांधिदेला एपट बिल्डिंग रु से कौन कला से दौड़ी उपरे चलवा आरंभ कला शह शह लोक रुंड देखुता बहुत उच्चरे बिल्डिंग रात बहुत उच्चरे पड़गले जीवन शेष हो जाए सेठी से चलवा आरंभ कला एवं से खाली एकुटिया चल नाला हाथ में बाउंश धरला ता कांधरे तार चार वर्ष गोटे छुआ को से बसई कांधरे बसई से चलुच लोक मैंने हतबाक आश्चर्य होना था लोकटे चली चली बिल्डिंग रु से बिल्डिंग को प्राय शहे शहे फुट उपर रास्ता हम सीता चली चलिक अतिक्रम कला सेपट बिल्डिंग जो पहुंचला ताली माड़ घन घन ताली माड़ गगन पवन प्रकम्पित है लोक मैंने बहुत आनंदित हेले आश्चर्य हेले से लोकटी उपरु ऑडियंस को पचारा जे मु सेपटु एपट को अतिक्रम करके आसिले आपण मान आखि सामने बर्तमान मत कहतु मुपट पुणी सेपट बिल्डिंग को चली चली के छुआ को कांधरे बसे कि जाई पारिबे कि नाही सब लोक मैंने ये दृश्य को जो आखिरे देखी विश्वास चरम स्थित समस्ते कहले हाँ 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 निश्चय तुम आसपार लोकटे पुणी थे पचारा आपण पूर्ण विश्वास अच्छे एपट सेपट को जापर हाँ हाँ आमर पूरा पूरी 100% विश्वास अच्छे तुम्हें सेपट बिल्डिंग एपट को चल चल जाए लोकटे से गोटे प्रश्न पचारा जदि आपणकर एत विश्वास अच्छी मुझे अनुरोध करुच्ची आपण गोटे छुआ को दिंतु मुझे कांधे बसपट सेपट को ने मो छुआ को नेबी आपण मान गोटे छोट छुआ को दिंतु मुझे कांधे बसपट सेपट को नेबी बर्तमान भावतु केत लोक आसीथे निज छुआटी ता हाथ में देदे आसीबे निजे तो सेने आखिरी देखिले लोकटे छोट छुआ को धरिकी एपट सेपट को नेला केते जन लोक छुआ को ता हाथ में अर्पण करदे से आम जोटा को भावचे जे आमर पूर्ण विश्वास अच्छे आमर प्रभु को उपरे हुए तो से विश्वास आम पाखे ना आम विश्वास दोलायित आम विश्वास परिस्थिति सहित संपर्कित जीवन रे आम जीवन सहित जहाँ भी किसी पारिपार्श्विक अवस्था आम चारिपटे घटुची ताकू नहीं तार प्रभाव आम विश्वास एत पड़ी कहवा कथा ना जो दिन कलश बस परीक्षा दवापी जा भगवान पाखे मुंडिया मारिक बड़ विभूति तिलक लगे प्रभु को प्रार्थना करके मन भर जा प्रभु परीक्षा रे मते निहाती पास करवा दरकार ये एंट्रांस टा मोर जमी क्वालिफाई कर दरकार से मोर विश्वास हुए तो बहुत दृढ़ थिला जो प्रभु को जो प्रार्थना कर जो भक्ति भरे मुझे डाकी कर किंतु जिते बड़े रिजल्ट आसला मोर विश्वास दृढ़ीभूत हब कि दोलायित हब से रिजल्ट उपरे डिपेंड कर नहीं
ତେଣୁ ସେତେବେଳେ ଆମେ ଇଭିନ୍ ଏଇ ସ୍ତରକୁ ଆସିଯାଉଛେ ଯେ ଆମ ପ୍ରଭୁଙ୍କର ସାମର୍ଥ୍ୟ ଉପରେ ଆମେ ପ୍ରଶ୍ନବାଚୀ ମଧ୍ୟ ସୃଷ୍ଟି କରୁଛେ, ଯେ ସତରେ ତମେ କ'ଣ ଭଗବାନ, ସତରେ ତମେ କ'ଣ ସର୍ବଶକ୍ତିମାନ? ଯଦି ସର୍ବଶକ୍ତିମାନ ତାହେଲେ ମୋତେ ଏତେ କଷ୍ଟ କାହିଁକି ଦେଲ, ତାହେଲେ ମୋତେ ସଫଳତା କାହିଁକି ଦେଲନି, ମୋତେ କାହିଁକି ବିଫଳତାର ମୁହଁକୁ ଠେଲି ଦେଲ? ଏବଂ ଏଇ ଛୋଟ ଛୋଟ ଜିନିଷରେ ଆମକୁ ବେଳେବେଳେ ଆମେ ଡିପ୍ରେସନ୍ ଆଡ଼କୁ ମଧ୍ୟ ପଳାଉଛୁ। ତେଣୁ ଆମର ପ୍ରଭୁଙ୍କୁ ଆମ ଜୀବନର ନିୟନ୍ତ୍ରଣକର୍ତ୍ତା ଭାବରେ ବାଛି ନେବା, ଏଇଟା ହେଉଛି ପ୍ରଥମ କ୍ୱାଲିଫିକେସନ। କାହିଁକି ମୁଁ ଏ କଥା କହୁଛି, ଉଦାହରଣଟି କାହିଁକି ଦେଉଛି ନା, ଯେତେବେଳେ ଆମେ ସଂସ୍କୃତିର କଥା କହୁଛେ ଏବଂ ଭାରତୀୟ ସଂସ୍କୃତି କଥା କହୁଛେ, ଇଏ ଅତି ପୁରାତନ ବୋଲି ଯାହା କହିଲା ନା, ଇଏ ହେଉଛି ସନାତନ। ଇଏ ଅତି ପୁରାତନ ନୁହଁ ବା ସବୁଠୁ ପୁରାତନ ନୁହଁ, ଇଏ ହେଉଛି ସନାତନ, ଯାହାର ଆଦି ନାହିଁ କି ଅନ୍ତ ନାହିଁ। ସେଇଥିପାଇଁ ଏଇ ସଂସ୍କୃତିକୁ ଉଜ୍ଜୀବିତ ରଖିବା ପାଇଁ କେବଳ ଏ ସଂସ୍କୃତି କେବେ ହେଲେ ବି ମାନବ ସଭ୍ୟତାରୁ ଲୋପ ନ ପାଇଯାଉ, ସେଇଥିପାଇଁ ପ୍ରଭୁ ବ୍ରହ୍ମାଙ୍କୁ ଏ ପୁରାଣର ଜ୍ଞାନ ଦେଲେ, ବେଦର ଦାୟିତ୍ୱ ଦେଲେ। ବ୍ରହ୍ମା କ'ଣ କଲେ, ପୁରାଣ ଗୁଡିକୁ ରକ୍ଷା କରିବା ପାଇଁ ବ୍ୟାସଦେବଙ୍କ ମାଧ୍ୟମରେ ଅଷ୍ଟାଦଶ ପୁରାଣ ରଚନା କଲେ, ଯେଉଁଥିରେ ସୃଷ୍ଟି ସ୍ଥିତି ଲୟର ସବୁ ଜିନିଷ, ସବୁ ତତ୍ତ୍ୱ ତା ଭିତରେ ରଖାଯାଇଛି। ଭଗବାନ ଇତିହାସ ଭାବରେ ରାମାୟଣ ଏବଂ ମହାଭାରତ ଭଳି ଦୁଇଟି ବଡ଼ ଏପିକ୍ ମାନବ ସଭ୍ୟତାକୁ ଦେଲେ, ଯେଉଁଥିରେ ମାନବୀୟ ଆଦର୍ଶ ଏବଂ ସବୁ ପ୍ରକାର ଧର୍ମ ବିଷୟରେ ରଖାଯାଇଛି, ଯାହାକୁ ମହର୍ଷି ବାଲ୍ମୀକି ଏବଂ ମୁନି ବେଦବ୍ୟାସ ଏହାକୁ ସଂକଳନ କରିଥିଲେ। ସେହିଭଳି ଭାବରେ ଏ ବେଦର କ୍ଲାସିଫିକେସନ ପାଇଁ, ଚାରିଟି ଭାଗ କରିବା ପାଇଁ ବେଦବ୍ୟାସ କୃଷ୍ଣ ଦୈତ୍ୟମାନଙ୍କୁ ଏ ଦାୟିତ୍ୱ ଦିଆଯାଇଥିଲା। ତେଣୁ ଶ୍ରୁତି, ସ୍ମୃତି, ଇତିହାସ, ପୁରାଣ, ଆପଣଙ୍କର ଯୋଗ, ଅଷ୍ଟାଙ୍ଗ ଯୋଗ, ବେଦ, ଉପନିଷଦ, ବ୍ରହ୍ମସୂତ୍ର, ଏସବୁ ଯାହା ବି କିଛି ସଂକଳନ ହେଇଛି କେବଳ ଏଇଥିପାଇଁ ଯେ ଆମେ ଯେ ଭାରତୀୟ, ଏବଂ ଭାରତୀୟର ପରିଚୟ କ'ଣ, ଭାରତୀୟ କାହାକୁ କୁହାଯାଏ? ଭଗବାନ ଏ କଥା କହିଛନ୍ତି, ଯିଏ ନିଜର ଆତ୍ମଶକ୍ତିରୁ ଦିବ୍ୟ ଶକ୍ତି ଲାଭ କରିଥାଏ, ଯିଏ ନିଜର ଆତ୍ମଶକ୍ତିରୁ ଦିବ୍ୟ ଶକ୍ତି ଲାଭ କରିଥାଏ ସିଏ ହେଉଛି ଭାରତୀୟ। Who derives divine strength from the inner spirit. ସବୁ ଶକ୍ତିର ଉତ୍ସ ଆମ ଭିତରେ ରହିଛି, ସେଇଠୁ ଆମେ ଯେତେବେଳେ ଷ୍ଟ୍ରେଙ୍ଥ ପାଉ ସିଏ ହେଉଛି ଗୋଟେ ଭାରତୀୟର ପରିଚୟ ସୃଷ୍ଟି କରେ। ତେଣୁକରି ଭାରତୀୟ ମାନେ ନୁହଁ ଯେ ଇଣ୍ଡିଆର ଜିଓଗ୍ରାଫିକାଲ ବାଉଣ୍ଡରି ଭିତରେ ଯେଉଁମାନେ ରହୁଛନ୍ତି, ଯେଉଁମାନଙ୍କର ଅନ୍ତର୍ଦୃଷ୍ଟି ବିକଶିତ ହେଇଛି, ଯେଉଁମାନଙ୍କର ପରାର୍ଥରେ ସେମାନଙ୍କର ଜୀବନ କଟୁଛି, ଯେଉଁମାନେ ଭଗବତ ଅନୁରକ୍ତ, ଯେଉଁମାନେ ତାଙ୍କର ଜୀବନର ବାଟକୁ ସଜାଡ଼ି ନେଇଛନ୍ତି ଭଗବାନଙ୍କ ସହିତ ଏକାକାର ହେବା ପାଇଁ, ଆତ୍ମା ପରମାତ୍ମାର ମିଳନ ପାଇଁ, ସେ ସମସ୍ତେ ଭାରତୀୟର ଅନ୍ତର୍ଭୁକ୍ତ। ଏବଂ ସେଇଟା ହେଉଛି ତ ହାଇଏଷ୍ଟ ନଲେଜ ଯାହା ଆମମାନଙ୍କୁ ପ୍ରଦାନ କରିବା ପାଇଁ ଭଗବାନ ଧରାଧାମକୁ ଆସିଥିଲେ। ଭଗବାନ ଏଠି ଗୋଟେ ସୁନ୍ଦର କଥା କହିଛନ୍ତି, କହିଛନ୍ତି ଗୋଟିଏ ଡିସ୍କୋର୍ସରେ କହିଛନ୍ତି, ଯେଉଁମାନେ ବେଦାନ୍ତ ଉପରେ ତର୍କ ଦିଅନ୍ତି, ଭାଷଣ ଦିଅନ୍ତି, ନିଜର ଜ୍ଞାନ, ନିଜର ପାଣ୍ଡିତ୍ୟର ପରାକାଷ୍ଠା ପ୍ରଦର୍ଶନ କରନ୍ତି, ତାଙ୍କ ମୁହଁ ସବୁ ଲମ୍ବା, ତାଙ୍କ ମୁହଁ ସବୁ କ୍ୟାଷ୍ଟର ଅଏଲ୍ ଫେସ୍। ସେମାନଙ୍କ ମୁହଁରେ, ସେମାନେ ଯେତେବେଳେ ତାଙ୍କର ଜ୍ଞାନର ଭଣ୍ଡାରକୁ ଖୋଲନ୍ତି, ତାଙ୍କ ମୁହଁରେ ସ୍ମାଇଲ୍ ନଥାଏ, ସେ ଆନନ୍ଦ ନଥାଏ ତାଙ୍କ ଭିତରେ। ସେଥିପାଇଁ ଭଗବାନ ଯେତେବେଳେ ସ୍ୱୟଂ ବେଦ ପୁରୁଷ ଯେତେବେଳେ ଭାରତ ଭୂମିରେ ସେ ଅବତୀର୍ଣ୍ଣ ହୋଇଛନ୍ତି, ଅତି ପିଲାଟି ବେଳୁ ସିଏ ଭାରତୀୟ ସଂସ୍କୃତି ଏବଂ ପରମ୍ପରାକୁ ଅତି ସାବଲୀଳ ମାଧ୍ୟମରେ, ଅତି ସହଜ ମାଧ୍ୟମରେ, ଛୋଟ ଛୋଟ ଗପ, ଛୋଟ ଛୋଟ ଉଦାହରଣ, ଛୋଟ ଛୋଟ ଚିହ୍ନା କଥା, ଛୋଟ ଛୋଟ ତାଙ୍କ ଜୀବନର ପ୍ରଦର୍ଶନ ମାଧ୍ୟମରେ ଆମକୁ ସେ ହାଇଏଷ୍ଟ ଟ୍ରୁଥ୍ ସହିତ ଅବଗତ କରାଇଛନ୍ତି। ଏବଂ ଜାଣି ରଖନ୍ତୁ, ପଣ୍ଡିତମାନେ ବେଦ ଉପନିଷଦ ଉପରେ ଘଣ୍ଟା ଘଣ୍ଟା ଧରି ତର୍କ କରିପାରିବେ, କିନ୍ତୁ କେବଳ ଭଗବାନ ହିଁ ଏ ଗୂଢ ରହସ୍ୟ, ଏ ଗୁହ୍ୟ ତତ୍ତ୍ୱକୁ ଆମ ଆଗରେ ସାବଲୀଳ ଭାବରେ ଆମକୁ ଦେଖେଇ ଦେଇପାରିବେ। ତାଙ୍କ ଜୀବନ ହେଉଛି ଗୋଟେ ବେଦର ପ୍ରଶିକ୍ଷଣ ଶିବିର,
भगवान 85 वर्षर अवतार लीला होची आमको समस्त वेद शास्त्र जो तत्व अंतर्निहित तत्व रही बुझेबार गोटे प्रयास थिला। अति छोट जितने 5 वर्ष रही भगवान भगवान को जितने 5 वर्ष बयस होता से कविता लिखा आरंभ कर छोट छोट तेलुगु कविता लिखुले से कविता गुड़िक से सांग मैंने आपने जानते समस्ते गुरु बोली बेचना करुले सांग मैंने समस्त गुरु थे से कविता लिखिकी से कौन करुले सांग मानक कहते तो जाकि से पर्टिकुलर लोकटी घर आगे बड़ पार्टी तुम सब गायब है गीत एमती जड़े से गाँव रे मुखिया थे जहाँ भितर बहुत दर्प थी बहुत अहंकार घर आगे जा पा मैंने गोटे गीतटे गाय जो गीतर मर्म थिला जदि तुम पाखे चरित्र ना तो तुम घर लोक तुमको उपेक्षा करेंगे जदि तुम पाखे चरित्र ना तुम सांगसाथी तुम आड़ किसी दिन पर मुह मोड़ी देवे जदि तुम पाखे चरित्र ना तो समाज मध्य तुम्हें गोटे विष दंशन कर सर्प भली मन हे तेणु हे मूर्ख निजर चरित्र को आगे सुधार तापरे तुम्हें समस्त विश्वास भाजन समस्त सम्मान पात्र हो पार विदाउट गेटिंग ए गुड क्यारेक्टर यू कैनट टीच अदर्स ये छोट कविता अर्थ से व्यक्ति टी कविता शुणिला शुणिक कौन कला जानते से सत्य को बाड़िया को जाए 5 वर्ष सत्य को से सत्य को एकांत डाकिला सत्य को डाक कहला बापा से प्रथम पिला पचारे गीत किए लिखी से जानी सत्य को डाकिला बापा देखे मु आज तो कहवा अनुसार मु निजर चरित्र गठन दिगरे काम करी किंतु तते हाथ जोड़ी के विनय करुचे तू आउ एमती गीत लिखुन कि मो घर आगे गाय तेणु भगवान ए सृष्टि निज को धराधाम अवतीर्ण करने पर ही से यही दिगरे काम करते जे समस्त शास्त्र समस्त वेद समस्त निर्यास हूँ आमर चरित्र गठन एवं जदि एते सब जहाँ सब आमको पढ़ा जाऊँ जहाँ सब आमको कहा जासबू जदि आमको बहुत बेले बेले भारी लगे बेले बेले ओजन लगे आले बेले आमको लगे जे मोसा जो एते कथा कहिले प्रकृत कौन मो से सब कथा को जीवन रे पालन कर पारि जदि भी मो पालन करिया पई चेष्टित हेबि ए दुनिया कौन मते पालन करिया को दब मु घर बाहर ले परा सब आड़े मिछ घर बाहर ले परा सब आड़े अशांति विश्रंखला से भले गोटे दुनिया रे रही किरे प्रभु जो भाया चाहूंट से भले चरित्र कौन मु गठन कर पारि ए प्रश्न आसवा स्वाभाविक मो भितर मध्य प्रश्न आस सत कि नहीं आम भितर प्रश्न निश्चित भाव रोथ जो सब जिनस भगवान हूँ परफेक्शन पर्सनिफाइड बोले कह सी हूँ सबुति परफेक्ट तर कौन जिन बाछबार नाकर से रूप को बाछबार ना भगवान थे पिला कहते देख मुते सुंदर भगवान निजर रूप को वर्णना करते मोर आईब्रो देख मोर नाक देख मोर ओठ देख मोर चेन को देख मोर आखि को देख सब जीवंत सब जमी एवं गढ़ाई एवं पाने सब अपलोक नयन भगवान को चाहूल भगवान कहले जेहेतु मु मोर आत्मार प्रतिष्ठित से हूँ सब सुंदर कहीं परमात्मा आत्मा परमात्मा हूँ सब सुंदर भगवान सब वाले आत्मतत्व प्रतिष्ठित थे कि आम लगे लौकिक स्तर को ओल्लैक आसिक आमको छोट छोट निज जीवन प्रदर्शन एवं संभाषण मध्यम छोट छोट कथा मध्यम भगवान आमको सब रेक्टिफाई करते भगवान एमती नुहंती जी समस्त आगे आमको चास्टाइज करते समस्त आगे आमको गाली करते भगवान जानी था जे आमर खुण कौटी अच्छे आमर कौ जिनसा को सजाड़ी दे आम पुणी थे ठीक मार्ग को आसपे एवं भगवान ठीक जगार ठीक लोक को से कथा कहते खाली भगवान को जीवनी को जब पढ़ा जस्ट फॉर ए मोमेंट कारण विगत केते दिन धरिक आम जो सब शुणी आसुचे ज्ञान गर्भक सार गर्भक जिनस
ବର୍ତ୍ତମାନ ଯଦି ଭଗବାନଙ୍କର ଜୀବନୀକୁ ଆମେ ଦେଖିବା ତାହେଲେ ଆମେ ଜାଣିପାରିବା ଯେ ଏ ସମସ୍ତ ସଂସ୍କୃତି ପରମ୍ପରାର ମୂଳାଧାର ଇ ଯୋଉ ହିମାଳୟରୁ ଯୋଉ ଗଙ୍ଗା ବାହାରିଛି ସେ ଯୋଉ ଶିବଙ୍କ ଜଟାରୁ ଯୋଉ ଗଙ୍ଗା ବାହାରିଛି ସେ ଜଟା ହଉଛି ଆମ ସ୍ୱାମୀଙ୍କର ସିଏ ହଉଛନ୍ତି ଦ ଫାଉଣ୍ଟେନ୍ ହେଡ୍ ଏବଂ ଏ କଥା ବୁଝିବାକୁ ଆମକୁ ସମୟ ଲାଗିବ ନାହିଁ ପ୍ରଭୁଙ୍କ ପାଖକୁ ବହୁତ ଲୋକ ଯାଆନ୍ତି ପ୍ରଭୁଙ୍କୁ କୁହନ୍ତି ସ୍ୱାମୀ ମୁଁ ଯେତେବେଳେ ମେଡିଟେସନ କରୁଛି ମୁଁ ସବୁକିଛି ଭୁଲି ଯାଉଛି ମୋ ଚାରିପଟେ କ'ଣ ଅଛି ମୋର ବାହ୍ୟ ଜ୍ଞାନ ଶୂନ୍ୟ ହେଇଯାଉଛି ମୁଁ ପୁରାପୁରି ନିଜ ସ୍ୱରୂପରେ ସ୍ଥିତ ହେଇଯାଉଛି ମେଡିଟେସନ କଲାବେଳେ ମୁଁ ସମାଧିକୁ ପଳଉଛି ଭଗବାନ ସାଙ୍ଗେ ସାଙ୍ଗେ ତାଙ୍କୁ ପେଡ଼ିଲ କରି କୁହନ୍ତି କୁଆଡେ ପଳଉଛୁ ତୁ ପୁରା ତୋ ୱାଇଫକୁ ଧ୍ୟାନ କରୁଛୁ ଭଗବାନ ତାକୁ ଥଟା କରି କୁହନ୍ତି ଭଗବାନ କୁହନ୍ତି ସ୍ୱାମୀ ମୁଁ ଯେତେବେଳେ ଜପ କରୁଛି ଓମ୍ ଶ୍ରୀ ସାଇରାମ ଓମ୍ ଶ୍ରୀ ସାଇରାମ ଜପ କରୁଛି ମୁଁ ପୁରାପୁରି ତୁମ ସହିତ ତଲ୍ଲୀନ ହେଇଯାଉଛି ଭଗବାନ କହିଲା ଆଉ ଧୋବା କଥା କିଏ ଚିନ୍ତା କରୁଛି ଧୋବା ଆସିକି ଲୁଗା ନେଲା କି ନାହିଁ ସେ କଥା କିଏ ଚିନ୍ତା କରୁଛି ଆଶ୍ରମରେ ଜଣେ ଡିବୋଟି ପଚାରିଲେ ଭଗବାନଙ୍କୁ ଭଗବାନଙ୍କୁ ଯେତେବେଳେ ଡିବୋଟି ମାନେ ଯାଇକିରି ନିଜର ଯାହା ବି ସ୍ପିରିଚୁଆଲ ଡେଭଲପମେଣ୍ଟ ହେଇଛି ଭଗବାନଙ୍କ ଆଗରେ କୁହନ୍ତି ଭଗବାନ ତାଙ୍କୁ ସାଙ୍ଗେ ସାଙ୍ଗେ କ୍ଷୁର୍ଣ୍ଣ କରନ୍ତି କିନ୍ତୁ ଯେତେବେଳେ ଯୋଉ ଡିବୋଟି ଯାଇକି ଭଗବାନ କୁହେ ପ୍ରଭୁ ଏତେ ସବୁ ଜାଣିଲା ପରେ ତୁମକୁ ସବୁକିଛି ମାନିଲା ପରେ ବି କାହିଁକି ମୋ ମନ ବିଚଳିତ ହେଉଛି କାହିଁକି ତୁମକୁ ଧ୍ୟାନ କଲାବେଳେ ମୋ ମନ ଇତସ୍ତ ଇଆଡ଼େ ଭ୍ରମଣ କରୁଛି କାହିଁକି ପ୍ରଭୁ ମୁଁ ତୁମ ପାଖରେ ମୋର ସବୁକିଛି କନସେନଟ୍ରେସନ ରଖିପାରୁ ନାହିଁ ପ୍ରଭୁ ମୁଁ କ'ଣ ଜୀବନରେ କେବେ ହେଲେ ତୁମର ପ୍ରିୟ ହେଇପାରିବେ ନାହିଁ ଭଗବାନଙ୍କୁ ଯେତେବେଳେ ଏ କଥା ପଚାରେ ଭଗବାନ କହେ ଏଥିରେ ଅସୁବିଧା କ'ଣ ଅଛି ଏଥିରେ କିଛି ଅସୁବିଧା ନାହିଁ ତୁ ଭଲ ଦିଗରେ ଚେଷ୍ଟା କରୁଛୁ ନା ଆହୁରି ଚେଷ୍ଟା କର ଆହୁରି ଚେଷ୍ଟା କର ଇଏ ହଉଛନ୍ତି ଆମର ପ୍ରଭୁ ଯୋଉଠି ଆମର ସ୍ଲାଇଟେଷ୍ଟ ଅହଂକାରକୁ ସେ ମୁହୂର୍ତ୍ତ କରି କ୍ଷୀଣ କରିଦିଅନ୍ତି ଏବଂ ଆମ ଭିତରେ ଯେତେବେଳେ ନିଜକୁ ନ୍ୟୁନ ମନେ କରିବାର ଭାବନା ଆସେ ସେତେବେଳେ ଭଗବାନ ଆମକୁ ଏନକରେଜ କରନ୍ତି ଇଏ ହଉଛି ଗୋଟେ ପରଫେକ୍ସନ ବ୍ଲେଣ୍ଡ ଅଫ୍ ପର୍ସନାଲିଟି ଆବସୋଲ୍ୟୁଟ୍ ପର୍ସନାଲିଟି ଯିଏ ଆମକୁ ସବୁବେଳେ ସବୁ ମୁହୂର୍ତ୍ତରେ ସଜାଡ଼ିବା ପାଇଁ ଚେଷ୍ଟା କରନ୍ତି ଆଚ୍ଛା ଭଗବାନ ଯେତେବେଳେ ଆମକୁ ଗାଳି କରନ୍ତି ଯୋଉମାନଙ୍କୁ ଗାଳି କରୁଛନ୍ତି କାହାକୁ ଗାଳି ନ କରୁଛନ୍ତି ଆମେ ଯଦି ଭଗବାନଙ୍କର ଭକ୍ତଙ୍କ ତାଲିକା ଗୋଟେ ବାହାର କରିବା କିଏ ଆସିବେ ନମ୍ବର ୱାନରେ ଆମେ ଯଦି ଚିନ୍ତା କରିବା ଆମେ ଯେତିକି ଜାଣିଛେ ଅବଶ୍ୟ ବହୁତ ଭଗବାନଙ୍କର ଭକ୍ତ ଅଛନ୍ତି ଯୋଉମାନଙ୍କ ବିଷୟରେ ଆମେ ଜାଣିନେ ଧରନ୍ତୁ ଆମେ ଏନ୍ କସ୍ତୁରୀଙ୍କ କଥା କହେ ପ୍ରଥମେ ହୁଏତ ପ୍ରଫେସର କସ୍ତୁରୀଙ୍କ କଥା ଆସିବ ଯିଏ ଭଗବାନଙ୍କ ସାନ୍ନିଧ୍ୟରେ ଏତେ ଦିନ ଧରିକି ରହିଛନ୍ତି ଯଦି ସବୁଠୁ ବେଶୀ କିଏ ଗାଳି ଖାଇଥାଏ ସେ କିଏ ଏନ୍ କସ୍ତୁରୀ ହିଁ ଗାଳି ଖାଇଛି ଭଗବାନଙ୍କର ଯିଏ ପରମ ଭକ୍ତ ସେ ଭଗବାନଙ୍କଠୁ ସବୁଠୁ ବେଶୀ ଗାଳି ଖାଏ ତେଣୁକରି ଭଗବାନଙ୍କୁ ଆମେ ପ୍ରାର୍ଥନା କରିବା ପ୍ରଭୁ ମୋତେ ଗାଳି କର ମୋତେ ଦଣ୍ଡ ଦିଅ ଯୋଉଠି ଭୁଲ କରୁଛି ମୋତେ ସଜାଡ଼ିବା ପାଇଁ ତୁମକୁ ଯାହା ଉଚିତ ମନେ କରୁଛି ସେୟା କର ତମେ ଦଣ୍ଡ ଦେଲେ ମୁଁ କେବେ ହେଲେ ହାରିଯିବିନି କାରଣ ମୁଁ ଜାଣିଛି ଦଣ୍ଡ ତୁମେ ହିଁ ଦଉଛ ମୋତେ ସଜାଡ଼ିବା ପାଇଁ ଯେତେବେଳେ ଜଣଙ୍କ ଭିତରେ ଅହଂକାର ପରିପୃଷ୍ଟ ହୁଏ ଭଗବାନ ତାକୁ ସାଙ୍ଗେ ସାଙ୍ଗେ ସେଇଠି ଯୋଉ କଥା କୁହନ୍ତି ତାର ଅହଂକାର ଭାଙ୍ଗିକି ଚୂନ ହେଇଯାଏ ସିଏ କ'ଣ ଭାବିବା କଥା ଯେ ପ୍ରଭୁ ମୋତେ ମୋତେ କାହିଁକି ଏମିତି ଜଲିଲ କଲେ ନା ସିଏ ଭାବିବା କଥା କ'ଣ ଆରେ ମୋ ଭିତରେ ଥିବା ଅହଂକାରକୁ କେତେ ଶୀଘ୍ର ଭଗବାନ ଧୋଇଦେଲେ ଯେମିତି ମୁଁ ଭଗବାନଙ୍କର ଆହୁରି ଶୀଘ୍ର ପଳେଇ ଆସିବି କେତେ ଦୟା ମହାପ୍ରଭୁ ଟିକେ ଅହଙ୍କାର ଯୋଉଟାକି ତାଙ୍କର ଏବଂ ମୋ ଭିତରେ ଗୋଟେ ପ୍ରଭେଦ ସୃଷ୍ଟି କରୁଥିଲା ଗୋଟେ ବାଧା ସୃଷ୍ଟି କରୁଥିଲା ଭଗବାନ ସେ ଅହଙ୍କାରକୁ ମୋର ଚୂର୍ଣ୍ଣ କରିଦେଲେ ଯାହାଦ୍ୱାରା ମୁଁ ପ୍ରଭୁଙ୍କର ଆହୁରି ନିକଟତମ ହେଇଗଲି ଇଏ ହଉଛି କମ୍ପାସନର ଚରମ ସେ ପ୍ରଭୁଙ୍କର ହଉଛନ୍ତି ଆମେ ସମସ୍ତେ ସନ୍ତାନ ଏବଂ କାହା ପ୍ରତି ପ୍ରଭୁ କେବେ ହେଲେ ଅନ୍ୟାୟ କରିନାହାନ୍ତି କେହି କେବେ କହିପାରିବେନି ଯେ ମୋ ଭଗବାନ ମୋ ପ୍ରତି ଅନ୍ୟାୟ କରିଛନ୍ତି ନା ସିଏ ଆମକୁ ଆମର କଲ୍ୟାଣ କରନ୍ତୁ ଆମ ପାଇଁ ଦଣ୍ଡ ବିଧାନ କରନ୍ତୁ ଇନଫ୍ୟାକ୍ଟ ସବୁଗୁଡାକ ହିଁ ଭଗବାନ ଆମର କଲ୍ୟାଣ ପାଇଁ ହିଁ କରନ୍ତି ତେଣୁ ଏ ବିଶ୍ୱାସ ଭଗବାନଙ୍କ ପାଖରେ ଆମକୁ ଆହୁରି ଆହୁରି ବଢିବାକୁ ପଡିବ ଏବଂ ତାଙ୍କ ପାଖରେ ଆମକୁ ସମ୍ପୂର୍ଣ୍ଣ ରୂପେ ଆମକୁ ଅର୍ପଣ କରିବାକୁ ପଡିବ ଯଦି ଏ ଜନ୍ମରେ ମୋତେ ଭଗବାନଙ୍କର ପୂର୍ଣ୍ଣ ରିଅଲାଇଜେସନ ନାହିଁ ମୋ ଭାଗ୍ୟରେ ନାହିଁ ଯଦି ଭଗବାନ ଚାହୁଁଛନ୍ତି ସେ ତାହେଲେ ଠିକ ଅଛି ଭଗବାନ କିନ୍ତୁ ମୁଁ ଭଗବାନଙ୍କ ସହିତ ଅନୁବନ୍ଧିତ ରହିବି ମୁଁ ଏ ଜୀବନରେ ହେଇପାରିବନି ବୋଲି ମୁଁ ଯାଇକି କୁସଙ୍ଗରେ ବସିବି ନାହିଁ ମୁଁ ସବୁବେଳେ ସତ୍ସଙ୍ଗରେ ବସିବି ମୁଁ ସବୁବେଳେ ଭଲ କଥା ପଢ଼ିବି ମୁଁ ସବୁବେଳେ ଭଲ କଥା ଦେଖିବି ମୁଁ ସବୁବେଳେ ଭଲ କଥା ଶୁଣିବି ମୁଁ ସବୁବେଳେ ଭଲ କଥା ଚିନ୍ତା କରିବି ଏହି ଆଶାରେ କି ଭଗବାନ ଏବଂ ମୋ ଭିତରେ ଯୋଉ ମିଳନଟା ଅଛି ସେ ମିଳନର ଯୋଉ ଦୂରତା ଅଛି ସେ ଦୂରତା ଯେମିତି ଧୀରେ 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 ଲୋପ ପାଇଯିବ ମୁଁ ଯେମିତି ଭଗବାନଙ୍କର ନିକଟତର ହେବି ଏଇ ଚେଷ୍ଟା ମୁଁ ସବୁବେଳେ କରିବି କିନ୍ତୁ ଅଲଟିମେଟଲି ପ୍ରଭୁ ଯାହା ଚାହିଁଛନ୍ତି ଆମ ଜୀବନରେ କାରଣ ଆମେ ଭାବୁଛେ ଯେ ଏଇ ଜୀବନରେ ଆମେ କିଛି କର୍ମ କରୁଛେ ଏବଂ ତାର ଫଳ ଆମକୁ ଇନଷ୍ଟାଣ୍ଟଲି ରେଜଲ୍ଟ ଦରକାର ବର୍ଷେ ମୁଁ ପରିଶ୍ରମ କଲି ମୋତେ ପରୀକ୍ଷାରେ 97% ଦରକାର
ये होची आमर इक्वेशन भगवान कर इक्वेशन से नुह आम या पूर्व केते जोनी रे बुली बुली आसीचे एवं केते थर ये मनीष जन्म पाइचे केते कुकर्म केते सुकर्म करिचे आम समस्त निकिति तराजु भगवान का हाथ में रही भगवान बालांस करुछन्ते जे आमर केते खराब कर्म फल आमको भोगबार अच्छे जिते बड़े खराब कर्म पूर्व जन्म करथिबा किछि खराब कर्म फल भगवान आमको दौछन्ते आमे भगवान को केमती निंदा करिबा से कर्मर फल दबा द्वारा से कर्म को भगवान खंडन करुछन्ते अर्थात भगवान एवं आम भितर दूरता आहुरी कमी कमी जाउछि तेणुकर भगवान आमको पनिश करंतु बा आमको पुरस्कार दियंतु से सब भगवान आमर कल्याण पाई करुछन्ते द्वितीय भारतीय संस्कृति गोटे बड़ मु भारतीय संस्कृति भितर को जाऊ ना कारण मोर टॉपिक एक्चुअली भारतीय संस्कृति नुह भगवान मोर टॉपिक जहाँ हूँ ये हूँ साई अवतार एवं भगवान आम को किभली भाव भारतीय संस्कृति एवं परंपरा मूल्यबोधर जो बार्ता देखते भगवान के सरल उपाय छोट छोट उदाहरण मध्यम देखते विषय में किसी आलोचना कर भाविली मुझे जानी ऑर्गेनाइजर कौन भाविक मत टॉपिक देखते आ गोटे जिनस हूँ त्याग त्यागे न एक अमृत मानस बोले वेद न कर्मणा न प्रजय धने न आमर कर्म द्वारा आमर प्रोगेनि आमर जो पूर्व पुरुष संस्कार आमर संस्कार द्वारा आम कौ कूल जन्म होचे ताद्वारा बा आम पाखे थिबा धन द्वारा आम केवल अमृतत्व पाइप अमृतत्व केतबेले पाइबा केवल त्यागरे पाइबा अमृतत्व माने कौन अमृतत्व कौन टिके गोटे सेकेंड डिस्टर्बेंस होउछि मो कथा शुभा शुभा जाउछि पिला मानको के जने कहि परिबे साईराम साईराम भाई आज्ञा बहुत क्लियर शुभुछि क्लियर शुभुछि तेणु ये त्याग जिनस कौन आम टे बुझा दरकार आम भाव जे त्याग माने दान सहित आम बहुत समय कन्फ्यूज कर दान एवं त्याग सही बर्तमान आम मैंने बहुत जन स्टूडेंट या भितर अच्छे आम कौन त्याग करम पाखे कौन अच्छी जड़े जड़े पाठ पढ़ु सी रोजगारक्षम होनी सी कह कौन त्याग कर मोर तो किसी ना जो मैंने रोजगार करते कौन कहीपर मु रोजगार करुच्ची तेणुकर मु त्याग करी ना से धन कौन आमर से धन आमर नु किछि भी जिनस एमती ना जोटा कि आम त्याग अर्थात निजू दूरे पार आमर जहा बोली भावचे महाराज बलिंग कथा कहतु कर्ण कथा कहतु जो मैंने त्याग एवं दान रोटे बड़ बड़ ये आम समस्त लगे रोल मॉडल बोली आम को कहा जाए से माने कौन त्याग करते एवं आमर प्रभु आम को त्याग विषय कौन कहते त्याग माने भगवान कहते अनाशक्त अनाशक्ति अर्थ मुसी वस्तु बा मनीष बा कह सहित मोर आसक्ति भाव मु एवं मोर एटा ये भाव केवल आम न रहा हूँ हाईएस्ट सैक्रिफाइस अनाशक्ति भाव जदि जेपर्यंत मु भावी जे देहटा मोर ए देह को जदि किए गोटे चापड़ा मारला मु कौन करी सांगे सांगे रिएक्ट करी किंतु जब जिते बड़े मो भितर रियलाइजेशन आस देहटा मोर नुहे से देहर कौन हेले से मुझ इनफ्लुएंस्ड हेबी ना
से भाई भाव जेपर्यंत भावुची जे सिंदूकटा मोर या भितर जहाँ भी किसी धन अच्छे मोर से पर्यंत चोर ताकू किए चोर नहीं गले मु रिएक्ट करी किंतु जेपर्यंत ता सहित मोर कौन से आसक्ति ना मो जीवन रे केते बड़ विपद हेले मध्य मु ता प्रति अनुपात करी ये हूँ अनासक्तिर भाव जहा राजा जनकंक कथा भगवान बहुत समय उल्लेख करती आप समस्त जानी थे सुखदेव जेतेबेले आसिकी जनकंकर राज्य सीमार पहुंचले एवं जनक राजा आ सबुदिन आसिकी सुकमुनिंकर प्रवचन शुणुले सेतेबेले तांकर शिष्य मानक गहण रे जनक जनकंकु आसिबा पई क्लास को आसिबा पई सबुबेले सुकमुनि अपेक्षा करि रहउतिले या शुणी तांकर शिष्य मानक भितरे ईर्ष्या जात हला दिने जनक आसवर टे डेरी करदे शिष्य मैंने गुरुदेव कहले गुरुदेव आप क्लास आरंभ करना ना टे रही जाए जनक आस तेणु गुरुदेव जे जनक राजा को बेस भल पाँच या शिष्य मान भितर ईर्ष्या जात है सी भाविले बोधे गुरुदेव राजा सी जेहेतु राजा बेस भल पाँच कारण काले राजा किसी खुशी हेले कि स्वर्ण मुद्रा अधिका देदे दिने गुरु चाहिले जे शिष्य मान को गोटे लेसन दवापाई एवं से कौन कले निजर जोगमाय बल क्लास चली जनक महा राजा बस सब शिष्य मान बस हठात से माने देखिले जे मिथिला नगरी हु हु हे कि जळुछ शिष्य मैंने आश्रम कौन तर जिनिष थिबो खंडे कपड़ा कि किसी जिनिष थिबो ताको उद्धार करने समस्त क्लास छाड़ी दौड़े निज निज जिन को उद्धार करने कि जनक राजा सेम बस कौन नाला एत बड़ पैलेस सब धन संपत्ति थिला समग्र राज्य थिला किंतु से गुरुदेव मुह को अन बस था गुरुदेव शिष्य मैंने दौड़ी जो निज जिन उद्धार कर आसिले गुरुदेव कहले तुम कौन उद्धार करने जा छोट छोट जिनस प्रति तुम एत आसक्ति रही त्याग या कह त्याग हूँ अनाशक्ति जनक एत बड़ राज्य राजा हेले सी प्रजा पालन करुले कि प्रजा प्रति आसक्ति नथिला तांकर धनधान्य सब थिला किंतु से धनधान्य प्रति आसक्ति नथिला भगवान सुंदर आ गोटे एग्जांपल कहते जे जने लोक तार पुटपर्ति रहुथिला बहुत भल बिजनेस बिजनेस करी बहुत ग्रो कला दिने ता भितर गोटे वैराग्य जात है वैराग्य आप जानते बहुत बहुत प्रकार वैराग्य अच्छे श्मशान वैराग्य संतान वैराग्य सब कह भितर वैराग्य जात है सीए छाड़ी पड़ेगा गंगा नदी कूल ऋषिकेश गोटे पथर उपर बसिकी तार सब साधना आरंभ कला सब ता स्त्री पिला छुआ घर वाणिज्य सब किसी छाड़ देखिए से पड़े अनेक दिन से तपस्या कला सका उठिकी गंगा नदी तीर गाधाए एवं गोटे उच्च गोटे पथर उपर बसिकी सी ध्यान कर दिने से स्नान सारिकी ध्यान करने आसुचे देख ला ता पथर उपर जन लोक बस जाकू देखिकी या भितर प्रबल क्रोध से लोकटी को उठे पचारे तुम साहस केमती है पथर उपर बस जो लोक इते धन संपत्ति परिवार वर्ग को छाड़ी समस्त को त्याग करसला सन्यास पाई से गोटे पथर प्रति आसक्त हो आसक्ति तो आसक्ति से पथर प्रति हो बा अजस्त्र धन प्रति हो रियल टर्म्स तुम आम मैंने केत त्याग करते आम सब आम आसक्ति को दूर कर भगवान थिले निराशक्त भावर एक निश्चल प्रतिमूर्ति सी तांकर 85 वर्ष अवतारत्व काल रे आपने देखी तांकर जेते बेले भगवान तांकर इहलीला संवरण कले जेते बेले तांकर जजुर मंदिर भितरे तांकर जो निवास स्थान सेठी सब इन्वेंटर नियागला सब कौन कौन अच्छी सब जिनस पत्र जेते बेले सब अदस्र जिन किए कौन कौन आगवान को देखते
भगवान से आड़ को अनई भी नहांती ता भितरे सुना अच्छी ता भितरे रूपा अच्छी तापर धनदान अच्छी भगवान से सब प्रति टोटाली निराशक्त थिले ता उपरे धूली जमी जाई से सब सेमिति पड़ी भगवान केबे सपट को अनई ना केवल निज पई नुह समग्र मानव जाति पई तांकर देहाशक्ति बोध कौन से कथा भगवान आमको तांको अवतारत काल जनईले कि ना 2003 मसीह ह्विल चेयर धरले भगवान कहा धरले भगवान तो पूरा हेल्दी थे आमको देखे देवाई जे ए देह सहित तो मोर कौन आसिकता शेष समय रे भी जिते बड़े भगवान सुपर स्पेशलिटी हॉस्पिटल रे बेड रे पड़ते से डॉक्टर जिते बड़े पचारु स्वामी आपन को कष्ट हो स्वामी से थर थर ओठरे मुहर बाक्स पूरण हो ना से कहते ए देह को कष्ट ए देह को कष्ट होते पारे मते के बेहले कौन से कष्ट स्पर्श करते ये तांकर देहाशक्ति उपरे थिलो तेणुकर एमिति प्रभु को आमे जेते बेले पाइचे जे कि आम भितरे ए अनासक्त भाव को एवं अनासक्त भाव द्वारा कौन हबो आम मैंने भावुवा या द्वारा कौन आम समस्त को त्याग कर समाज सब किसी त्याग कर अर्थ हूँ निज स्वरूप निजर प्रकृत स्वरूप स्थित रहा बाह्य आकर्षण प्रति मोहित न होकर निजर प्रकृत स्वरूप स्थित रहा ये हूँ अनाश प्रकृत स्वरूप कौन आम हूँ भगवत स्वरूप आम हूँ स्वामी निकट मत जो प्रश्न गुड़िक पचरा जा प्रश्न गुड़िक भितर गोटे प्रश्न यह अच्छी जे आम स्वामी आम पाई कौन प्रकृत में सी पूर्ण ब्रह्म सर्वशक्तिमान एटा ना सी गोटे पर्सनालीटी गोटे आइडियल पर्सनालीटी जन आदर्श मानव को हिसाब से आम स्वामी को धरव किए जड़े पचार प्रश्न मुझे देखु थी तो मोर उत्तर हूँ आमे भगवान को जिते बड़े परम ब्रह्म परम पुरुष ये किसी जो जिनस को आम जाने परम ब्रह्म कौन आम जाने आम अनुभव कर जो जिनस को आम जाने जहाँ को आम रियलाइज करें भगवान को आम से गोटे टाइटल कहीं दबा एवं से भाया गोटे टाइटल देखिए भगवान को आम ये दूर को कहीं ना भगवान आम भि जड़े मनीष आम भली रक्त मांस धारिक गोटे शरीर नहीं से आसी भगवान ये शरीर छाड़ापर मध्य आमर प्रेम प्रभु प्रति एमती जे एपर्यंत सी आमर जीवन रु मोड़ निर्णायक भाव में आम अंतरंग साथी भाव अच्छा ये विश्वास आम पाखे रखा भगवान को किसी गोटे शोकेस भितर रखत ना भगवान को निजर अल्टर गोटे मूर्ति प्रतिमा बा गोटे फोटो भितर सीमाबद्ध कर रखत ना भगवान को निजर अंतरंग सखा भाव ग्रहण कर एवं निज जीवन रे सब बेले विपत्ति आपत्ति सब थिरे भगवान को मार्गदर्शन पाई प्रार्थना कर भगवान को कहतु भगवान को सहित आलोचना करतु तेणु भारतीय संस्कृति रो जो दुईटी मजबूत फाउंडेशन रही गोटे हूँ विश्वास एवं आ गोटे हूँ त्याग ये दुईटी उपरे आमर संपूर्ण भारतीय संस्कृति और परंपरा पर्यवेश समस्त वेद उपनिषद सार मर्म हूँ एवं भगवान ये जो एकात्म बोध द्वैत विशिष्ट द्वैत एवं अद्वैत मतवाद भगवान तीन टी जाक को मध्य जेहेतु से भगवान देखु आमर शंकर आसिले से अद्वैत फिलोसफी को कहले रामानुजाचार्य आसिले से विशिष्ट द्वैत कथा कहले किंतु आमर प्रभु द्वैत विशिष्ट द्वैत एवं अद्वैत ये तीनो जाक मतवाद समर्थन करो मतवाद को आम कौ समय ग्रहण कर एक भगवान को कही डुआलिज्म एवं नॉन डुआलिज्म ये दुईटा जाक दरकार आम अद्वैत आम सब जिनस जहाँ कहला जे सर्वम खलविदम ब्रह्म बा सबू हूँ एक ए रियलाइजेशन आने
आमको द्वैतरु ही आरंभ करिया को पड़ी मु सब जिनस एक बोली जानिबाटा एते सहज नुहे सेति पई त भगवान ए डाइवर्सिटी समाज भीतर आमको देइछन्ते डाइवर्सिटी देले ही आमे यूनिटी कथा जानि परियो जदि आमको ए संगठन भगवान न देथान्ते एवं ए विषय रे मध्ये गोटे प्रश्न रहिछि जदि भगवान आमको ए संगठन न देथान्ते ताहले कोन हेतान मु मु निज को एनालाइज करछि मु भगवान को जेतेक दिन दर्शन कली जाई के पुट परती रे वृंदावन रे दर्शन कली वर्तमान मु कोन करियो भगवान त नाहंती भगवान मो पई गोटिए ए भली गोटिए संगठन छाड़ी जाई चंती जहां माध्यम रे मु भगवान को उपलब्धि करि परि भगवान को सब अनुभव करि परिबे ए संगठन रो कार्यधारा भीतर निज को निमज्जित करके मु मो प्रभु को कंपनी पाई परि ताठ बड़ जिन समय कोन दरकार ताठ बड़ जिन समय कोन दरकार मोर परम प्रिय प्रभु को मु जदि उपलब्धि करि परछे संगठन माध्यम रे ताले मोर ताठ अधिक कोन दरकार अच्छा जदि मु संगठन माध्यम रे प्रभु को उपलब्धि करि परछे ताले पूर्ण प्रश्न काहे उठु जे जे संगठन भीतर एते काम एते सब कार्य कला परे मध्य आमे से भली आम भितर से सब असूया ईर्ष्या द्वेष ए सब गुण रहुचे तमाने संगठन रो कार्य करिया रे आमर लक्ष्य जोटा थिला आम प्रभु से लक्ष्य नहीं करी आमे काम करूनी तेणुक भगवान आमको प्लाटफर्म दे दे संगठन आमको दे दे कि संगठन मध्यम आम प्रभु को किभली रियलाइज करवा इति आमको दृष्टि देवा पड़े मोर जुव भाई भी मान को मोर विशेष अनुरोध लाइफ रो भेगारिज भितरे समाज रे जेते प्रकार आकर्षण एवं विकर्षण रहिछि से सबुरु ऊर्ध्व को जीवा को हेले प्रभु का हाथ धरिया को पड़ो जदि आकर्षण विकर्षण भितरे रहिया पई चाहौचंते ताहेले रुहंतु किंतु सेति पई प्रभु को दायी करंतु नाही जेते बेले आम भितरे एंजाइटी आसुछि आम भितरे एमती गोटे परिस्थिति आसुचे आज जुव भाई भी मैंने फोरम रे कहया कथा नु आम संगठन भाई भी किंतु अनेक युवक युवती देर से माने ए सब भीतर निज को हरई दउचंते निज को बंचिबार योग्य बोली मते भाबु नांते परम मूल्यवान ए मानव जीवन जहा कि भगवान को सहित आम को मिलित करैबारे सहायक हुए से भली गोटे मूल्यवान जीवन को हरैबा पे मते पश्चातपद हो ना There is no bigger sin than this. तेणु आमे दुईटा भितर गोटे को चॉइस करियालु पड़ी जदि भगवान को हाथ आपण सब बेले धरि चंती एवं जीवन रो आकर्षण विकर्षण ए सब जिनस आसुची आपण आपण अप्रभावित रहउचंती आपण से सब द्वारा अप्रभावित रहउचंती से सब आपण को टच करि पारो नै फरज आमे वर्तमान एते सेल्फ सेंटर्ड हे जाइछे जे आम को किए पद कही देले मध्ये आम देह रे सेटा सहायक को आम भीतर शक्ति नाही आम भीतर शक्ति नाही को कथा कह जायतिला भारतीय संस्कृति टू डिराइव डिवाइन स्ट्रेंथ फ्रॉम इनर स्पिरिट आमर आत्म तत्व रु दैव शक्ति लाभ करिबा होचे भारतीय संस्कृति आमे कोन करूचे आमे बाह्य तत्व बाह्य रो किछ गोटे छोट इंपैक्ट रे आमे चहली जाउचे भगवान से कथा कहते वार्ड रेते पावर अच्छे भगवान चिन्ना कथा कहते से जड़े इन्स्पेक्टर आसिले पिला मान को कौन पढ़ो पचारे प्रश्न पिला मैंने उत्तर ठीक से दे पारे ना टीचर क्लास टीचर को पचारे कौन तुम पिला पढ़ो तो ये सब उत्तर ठीक ना से टीचर जनक कौन कले से कहले जे मु जहा पढ़ोचि से शब्दर प्रभाव तांको ऊपर पड़ शब्दर कोन प्रभाव अछि टीचर जन को चाहिले इन्स्पेक्टर को गोटे लेसन द पै से पिला कहले पिला ने सुन छै जो इन्स्पेक्टर आछन्ति तांको बेक को धरि तांको लात मारि के स्कूल क्लासरूम रु बाहर कर दियो सांगे सांगे इन्स्पेक्टर जन को क्रोध रे लाल पड़ि गेल हाउ डेयर यू एवं सेतले टीचर जन को काम है कि तांको बुझैले बुझैले जे देखंतु गोटे सामान्य मोर गोटे कथा रे आपण एते क्रोधित हो गले आपण के भीतर थिबा सब संतुलन आपण हरे बसिले काहे कि
ना आम भितर देहाशक्ति रही आमको किए कौन कह से टलरेट कर पावर ना आम भावे वी आर इनफ्लुएंस्ड बाय दैट से आमको से देहाशक्ति बोध रु आमको ऊपर को उठवाक पड़े एवं भगवत आसक्ति वृद्धि करा पड़े फॉल इन लव विथ गॉड दैट इज द रियल लाइफ एवं केवल भल पाइबा नुह भगवान भल पाइबार संज्ञा निरूपण करी तुम मत प्रकृत भल पाच ताल मुझे बाटर चलने चेष्टा कर भगवान एक मत कहना मुझे सब कथा तुम पालन कर बोली ट्राए सब ट्राए कर जे मु तुमको जो सरल बाट देखे से बाटर चलने तुम चेष्टा कर आमे खाली डेंगरा पिटवा जो प्रभु को भल पाए कि भगवान कौन से निर्देश को पालन कैनि ताल आम केवल जस्टिस दे पारन भगवान जो बड़े वेद पुरुष भाव आम को कहते सत्यम बद धर्मचर मातृदेव भोग पितृदेव भोग आम से बड़े आम भितर से ज्ञान रखुचे कि आम समस्ते आम पेरेन्ट्स को आम भगवान बोली विचारीचे कि सहित से भाई व्यवहारिक द्वर नम अंतकरण से आम भितर से ज्ञान रही कि से परमेश्वर ईश्वर बोले कि भगवान कौन भगवान पेरेन्ट्स पेरेन्ट्स ईश्वर मा एवं वेदव्यंगम राजु सी हो सौ परम पिता देहर माता पिता से होंगे माता पिता किंतु तथापि गोटे मातृभक्त पुओ भाव से ईश्वर मा को जो ईश्वर माँ जो तीनो जिनस मागि पुरे आमर ए गाँव पाठ पढ़ार सुविधा ना गोटे स्कूल टे करदे ए गाँव लोक मैंने किए देह खराब हेले दूर दूर बाट जाऊंट गोटे छोट हस्पिटाल करदे पा मान पाखे पाठ पढ़ा सुविधा ना स्वास्थ्य सुविधा ना पानी सुविधा ना बहुत बाट चलिक जाऊँ पा आने गोटे नलको कि कौन गोटे कूटे खोल भगवान माँ को आदेश पूरण करने गोटे एमती यूनिवर्सिटी खोलिले जहाँकि समग्र विश्व में गोटे एपिटोम ऑफ आइडियोलॉजी गोटे एमती हॉस्पिटल खोलिले जो हॉस्पिटल को जी आसिले तार दर्शन मात्र द्वारा आरोग्य लाभ कर एवं जो जल प्रकल्प केंद्र सरकार टू राज्य सरकार पर्यंत कहीं से विषय कल्पना मत कर भगवान जहाँ करें कर भगवान एक बुझे कहले मो माँ मत एक कही तेणु आम माँ बापा इच्छा कौन आम ठू एक्सपेक्टेशन कौन एक आम के चिंता कर तो हूँ संस्कृति परंपरा आमर आचार्य जी आमको जी शिक्षा दान कर आचार्य किए आमर आमर केवल टीचर जो मैंने आमको पढ़ाऊँ से नुहत आम जो संसार जो दुनिया जो सराउंडिंग रोचे सेठी आमको शिक्षा देवाई भगवान से मानक खंजी धरतु मत आज ट्राफिक रे किसी भायोलेसन कले रेड लाइट जल्दी मु किंतु मो गाड़ी टाक आग को नहीं गली ट्राफिक इन्स्पेक्टर आसला मत ताकित कले कि मत कह गाड़ी साइड को कर मुझे चालाण काटी पैसा नहीं ये सिचुएसन टाक आम क्यों भाव में नौचे केते जन आम भावुचे से ट्राफिक इन्स्पेक्टर टा आम गुरु आम आचार्य बोली सी आमको श्रृंखलार ज्ञान आज शिखेला केवल रेड लाइट थी बेले मो गाड़ी आग को नहीं जीवन में जी सब परिस्थित को आम यही भाव में देखा माइनोटली देखा आम जाना जे आम सांगे जहाँ भी किसी घटू जो परिस्थिति बा जो मनुष्य द्वारा जहाँ भी किसी घटू आमको किसी शिखेवाई तेणुकर से समस्त होती आमर आचार्य ये प्रकृति हूँ आम गुरु भगवान एक आमको शिक्षा दे यहाँ ही तो हूँ भारतीय संस्कृति और परंपरा तेणु आमर प्रभु हूँ द रियल फाउंटेन फाउंटेन हेड ऑफ इंडियन कल्चर एंड स्पिरिचुअलिटी मु भावुची जे आज जहाँ भी किसी आपण सहित डेलीवरेशन कली से आपको किसी भारी करना
प्रथम चिंता कर सुंदर भजन ठीक है म्यूट कर दले। हाँ शरम भाई आपण को म्यूट हे छ टिक अनम्यूट कर के कोंदु शरम सुबला सायरा सुबु जे शरम भाई कोंदु शरम भाई सुबु जे को हमें निज को बहुत हल्का करिया को पड़े हल्का माने खाली वेट लॉस कला हबन एटा त है शरीर आमको जो बर्डन धरि के हमें चालू छे बर्डन कौन माय परसेप्शन अबाउट हंड्रेड्स ऑफ पीपल मु जो मानन को संस्पर्श रे पिलाटी दिन रो ए पर्यंत आसु छे समय रो क्रमे मु जते बेले 5 वर्ष रो पिला थिले मते गोटे 7 वर्ष रो पिला जोरे बाडी थिला स्कूल रे ए जिंस मोर स्मृति पटरे हुए तो थाई पारे किंतु मो से जिंस को मन पकोउछि कि से समय रो गर्भ रे केबेटु लीन हे सारलेनी आज जदि से पिलाटी मो संगे देखा हुए मु ताको कोन मोर शक्ति अछि बोली दी चपड़ पके कहबी अरे भाई केते बढ़िया दिन थिला तमे मोर बड़ भाई थिला मोटु 2 वर्ष बड़ थिला मु तमे से तमड़ केते दिन से सिखिछि एते दिन पर देखा हला मु खुशी रे तंको आलिंगन करे आज जो व्यक्ति टी संस्पर्श रे आमे आसी कष्ट पाउचे आमे ताकु मध्य किछि दिन पर भूलि जिबा से कष्ट को भूलि जिबा तेनु करे भगवान कहउचंती आम भीतर जो अवगुण अछि अवगुण कोन जो नेगेटिव टेंडेंसीज अछि जे आमे हजार लोकन को विषय रे हजार परसेप्शन आमे तयारी करूचु ए भाई टी एमिति ए भाई टी मते या कहितिला ये मते एमिति आचरण करितिला मोर डिफिकल्ट टाइम रे से मते सहाय्य करि नथिला मु जेते बले सक्सेस पाउतले से मो प्रति ईर्ष्या परण होतला ए सब जो परसेप्शन आमे हजार लोकन को धरचु ये होचे हमर बर्डन जोटा के हमर वेट एते कर दउची जे आमे आकाश रे भगवान को सहित हल्का हेकर उड़िया पई आमे सक्षम हे पारु यदि परसेप्शन ड्र करिवार अछि भगवान को सहित कर भगवान को से महान केवल एई जो अवतार सत्यसाय अवतार ऊपर मनन करंत ए गोटिए तपोवन आमर भाई भौणी माने समस्त पारायण करचंती ए गोटिए बही एतिरे भगवान को जीवनी एवं ता द्वारा भारतीय संस्कृति एवं परंपरा रो सब विषय रे भगवान तांको जीवन भीतर केवली भाव रे हमकु देइचंती ए बहीटी पढ़िले आपण माने जिते थोर पढ़ुथिबे सेते रस आसतु से शास्त्री की भाव रे लेखिथिले एवं भगवान तांको की देइथिले विचक्षण शब्द संभार देइथिले जे सेतिरे से एटा पढ़िला बेले आमकु सब सकल जानी परिबे जे सकल विद्या रो जो ज्ञान जो अंतस्रोत अछि भगवान को जीवन दर्शन रे ही अछि आ किछ ना से छोट बेले पिला मानकु खराब काम करियार बारण करबा हो गुरु मानकु मध्य नम्र भाव रे शिक्षा दबा हो लीडरशिप क्वालिटी हो सत्य कहिबार जो ड्रामा से करथिले से ड्रामा हो एवं धीरे धीरे जेते बेले मानस भव भजरे गुरुचरण ए दुस्तर भवसागर तरणमर वार्ता देथिले एटा हिच वेदांत भवसागर तरीबा आम भितर ए सब मोह को अतिक्रम करिबा एवं तांकर निकटतर हवा एटा ही होचे हमर जीवन यात्रा रो चरम परिणति जो कथा भगवान हमको तांको जीवन दर्शन भितरे बुझी आछन तको आमे मन रखे बर्तमान मो एतिकरे सारी भी मोर जहाँ भी आपको कहिबार थिला जो प्रश्न किछि आसीथिला आउ किछि प्रश्न अछि कि जदि अछि ताले पचारि पारंथि नहले जो प्रश्न गुडी के मते किछि दिया जायथिला मो अटेम्प्ट करबि मोर क्षमता अनुसार मो से गुडी को आपन मानको ऑर्गेनाइजर टिके मत टिके गाइड करिवे कौन करिया उचित।
सैराम भाई आपण जो क्वेश्चन गुड़िक आग से कही दिं दे तत्पर जो भाई भाई थी से अनम्यूट कर पचारिपारे हाँ ना मु क्वेश्चन आंसर दे पारे ना आप जो क्वेश्चन पचार मोर से देह ज्ञाव्य नुह तथापि मु प्रश्न पढ़ुचे आम जानी भगवान सब अच्छा किंतु आम देखी पारने जहाँ को देखी पारन किपर भल पाइपर बहुत बहुत दुर्बोध्य मोपाई उत्तर करिवा किंतु मु भावनी जे जन को भल पाइबापी ए चर्म नेत्र रे दर्शन करिवा दरकार तांकर दर्शन को आम भल पाइबा दरकार आमे भाविचे जे भल पाइबा केवल देखिवार आरंभ हुए आमर ए जो नेत्र जुगल अछि आमर जो दृष्टिशक्ति भगवान दैछंती आमर दृष्टिशक्ति जनक ऊपर पड़े बा किछ वस्तु ऊपर पड़े पड़िले ता मोहरे आमे आसु ता प्रति आमर आकर्षण आसे आमे ताकु निजर करिया पय चेष्टा करू एटा कोही त भल पाइबा कोनते आमर त एटा भल पाइबा नहु जदि आज सकाळे टीचर मानकर सत्संग हेतिला सेठी आम आलोचना करूल आम सब टीचर माने भगवान डिवोटी नुहंती से माने को बैकग्राउंड किंतु जिते बड़े सात दिन धरी से मानू सत्यसाई एजुकेशन आइडियोलॉजी कहा गला से टीचर माने प्रतिक्रिया जने टीचर कहते जे भगवान ये दर्शन भगवान ये आदर्श सनातन शिक्षा एवं भारतीय संस्कृति ये भगवान आदर्श अफ सत्यसाई एजुकेशन एटा होची सबुठ ग्रेट एटा केवल से भगवान बोली अर्थात से भगवान को भल पाई ना ये जे भगवान को से देखी ना से भावुंत ये को भली भगवान जे एत बड़ महान दर्शन को ये सुंदर भाव आम पाखे उपस्थापना कर भगवान तक जीवन को केमी चली जदि मु तपोवनम पढ़ी धरतु मुझे के चर्म नेत्र स्वामी को देखी ना मुझे तपोवनम सत्यम स्वयं सुंदरम बा मैन ऑफ मिराकल्स जो बही गुड़िक पढ़ी भगवान आड़ को हजार हजार लोक देश विदेश आकृष्ट हो आसी भगवान को देखापी आसी ना से जानापी चाहते जे जो व्यक्ति एत आदर्शर अधिकारी से व्यक्ति केमी से प्रथम से मैंने प्रेम पड़ जाइए केवल तक संदर्शन करने तेणुक दर्शन एवं संदर्शन भितर गोटे फरक अच्छे दर्शन हूँ आखि जो परसेप्शन नौ आप जाते गोटे ज्वेलरी दुकान रे गोटे सुंदर ज्वेलरी देखिले जन भौणी की देखे सुंदर हीरा खचित प्लाटिनम खचित गोटे सुंदर नेकलेस अच्छे जमी आखि पड़ा मु कौन कली ता मुहरे पड़गली मोर बजेट के कौन अच्छी मोर कैपेसिटी बाय कर अच्छी ना ये सब कु पचरे पक मु प्रथम भाविली जे ये जिनस मो बेकर रही के सुंदर देखा मुझक मन कल एत मुहरे पड़गली जे मुझे मो बापा को तापर कौन कल इमोशनाली ब्लाकमेल कल मुझे बापा मत जदि ये तुम दे पार ताहले मु तुम जीवन जाक ऋणी रही तुम मुझे आज पर्यटन तुमको केवे किसी मागिनी बापा मो जीवन रही गोटे शेष इच्छा सत जमी से ज्वेलरी पाईगले तेणु ये सब मोहर कारण हूँ आमर ए मानवीय दृष्टि ए दृष्टि को जिते बड़े आम संयत करवा दृष्टि को जिते बड़े आम अंतर्मुखी करवा से आम को आमर अंतर भितर भगवान देखा जाए से सुंदर भजन की जो सुमित टपोना कि आम जो सिंह अंतर मन में हरि को देखो न रखो अभिमान साई देते ज्ञान अंतर मन रे जो दृष्टि आम विकसित करवा से दृष्टि ही भगवत प्रेम प्रकृत हो पार एवं आपण माने जो माने भगवान को केबे भी देखी पारी ना बा वर्तमान देखी पारुने बोली बहुत मर्मात होकर अच्छा से कैटेगोरी रे मध्य कहीं मु पूरा पूरी संपूर्ण भाव अंतर्मुखी हो पारिनी तेणुक जिते बड़े बाह्यमुखी होती जिते बड़े जीवन में कौन कठिन परिस्थिति सृष्टि होते बड़े मुझे कथा कहती कहार कथा द्वारा मुझे आघात पाऊँ कौन परिस्थिति द्वारा मुझे आघात पाऊँ निजे मु डाउन फिल कर
ସେତେବେଳେ ମୁଁ ଭାବୁଛି ସ୍ୱାମୀ କୁଆଡେ ଗଲ, ଏ ସମୟରେ ମତେ ଛାଡ଼ି ଦେଇକି କୁଆଡେ ଗଲ। ଏବଂ ସାଙ୍ଗେ ସାଙ୍ଗେ ସ୍ୱାମୀ ଯେମିତି ମୋର ଅନ୍ତର୍ମନରୁ କହୁଛନ୍ତି, ଗଙ୍ଗାରୁ ତୋ ପାଖରେ ଅଛି, ତୁମ ହାତ ଧରିଛୁ, ମୁଁ ତ ହାତ ଧରିଛି, ଆଉ ମୁଁ ଯାହା ହାତ ଧରେ ମୁଁ ତାକୁ କେବେ ବି ଛାଡ଼େ ନାହିଁ, ମୁଁ ତାକୁ କେବେ ହାରିବାକୁ ଦିଏ ନାହିଁ। ଉଠେ, ପୁଣି ଉଠେ, ତତେ ଆହୁରି ବହୁତ କିଛି କରିବାକୁ ଅଛି। ଏଭଳି ପରିସ୍ଥିତି ଆମ ଜୀବନରେ ଆସେ, ମୁଁ ଏଠି ଭାଷଣ ଦେଲେ ହବ ନାହିଁ, ଏ ପରିସ୍ଥିତି ମୋ ଜୀବନରେ ମଧ୍ୟ ଆସେ, ଲୌକିକ ଜୀବନରେ, ମୋର ଅଫିସିଆଲ ଲାଇଫରେ, ଅର୍ଗାନାଇଜେସନ ଲାଇଫରେ ମଧ୍ୟ, ଯୋଉ ଅର୍ଗାନାଇଜେସନରେ ଏତେ କାମ କରୁଛେ ଏବଂ ଆମେ ଭଗବତ ପ୍ରାପ୍ତି ଲାଗେ, ସେଇଠି ମଧ୍ୟ ବେଳେବେଳେ ଏମିତି ସିଚୁଏସନ୍ ଆସେ ଯେ ଭାବେ କାହିଁକି ଏମିତି ହେଲା, ଏଇଟା କ'ଣ ହେଲା, ଏ ଅର୍ଗା ସିଏ କାହିଁକି ମତେ ଏମିତି କହିଲେ, ମତେ କାହିଁକି ଏତେ କଷ୍ଟ ଲାଗୁଛି, ମତେ କାହିଁକି ଏତେ ଫ୍ୟାଟିଙ୍ଗ ଲାଗୁଛି। ସେ ସମୟରେ ଭଗବାନଙ୍କୁ ସ୍ମରଣ କଲା ମାତ୍ରେ ଭଗବାନ ଆସିକି ଆମ ଭିତରେ ଅଫୁରନ୍ତ ଶକ୍ତି ଭରି ଦିଅନ୍ତି। ତେଣୁ ଭଲ ପାଇବା ପାଇଁ ଏ ଚର୍ମ ନେତ୍ରର ସାହାରା ନିଅନ୍ତୁ ନାହିଁ। ଭଗବାନ ସବୁଠି ଅଛନ୍ତି ଯଦି, ତାହେଲେ ତ ଭଗବାନ ଆମ ଭିତରେ ଅଛନ୍ତି ନା, ଆମ ଭିତରେ ନାହାନ୍ତି? ଭଗବାନ ଅଛନ୍ତି ବୋଲି ଆମେ କେମିତି ଜାଣିଲେ? ଆମ ବାଳ ବିକାଶ ପିଲାମାନଙ୍କୁ ଆମେ କହୁଛେ ଭଗବାନ ଅଛନ୍ତି ରେ, ଭଗବାନ ଅଛନ୍ତି, ସୁନ୍ଦର ସୁନ୍ଦର ଫୁଲ ଫୁଟିକି ଆମକୁ ସୌରଭ ଦଉଛନ୍ତି, ସେଥିଲାଗି ଭଗବାନ ଅଛନ୍ତି। ଆମେ ଏତେ ସୁନ୍ଦର ମାତା ପିତା ପାଉଛେ, ପାଇଛେ, ଯିଏ ଆମର ପୁରା ଯତ୍ନ ନଉଛନ୍ତି, ସେଥିପାଇଁ ଭଗବାନ ଅଛନ୍ତି। ଯାହା ସବୁ ଘଟୁଛି ଏସବୁ ଆମକୁ ଗୋଟେ ଗୋଟେ ପ୍ରମାଣ ଦଉଛି ଯେ ଭଗବାନ ଅଛନ୍ତି ଆମ ଚାରିପଟେ। ଆଉ ଭଲ ପାଇବାର କଥା କେତେବେଳେ ଆସେ? ଭଲ ପାଇବାର କଥା ଆସେ ଗୋଟେ ହୃଦୟରୁ, ଏବଂ ଭଲ ପାଇବା ସବୁବେଳେ ଗୋଟିଏ ଅନୁକମ୍ପା ଉପରେ ନିର୍ଭର କରେ ନାହିଁ। ମୁଁ ଆଜି ଗୋଟେ ଆକ୍ସିଡେଣ୍ଟ ହେଇଗଲା, ଜଣେ ସହୃଦୟ ବ୍ୟକ୍ତି ମତେ ନେଇକିରି ହସ୍ପିଟାଲରେ ମୋର ଟ୍ରିଟମେଣ୍ଟ କରେଇଲେ, ମୋର ଚେତାଶୂନ୍ୟ ହେଇଯାଇଥିଲେ, ମତେ ଟ୍ରିଟମେଣ୍ଟ କଲେ, ମତେ ଆରୋଗ୍ୟ ଦାନ କଲେ, ତାପରେ ମୁଁ ତାଙ୍କ ପ୍ରତି ମୋର ଗୋଟେ କୃତଜ୍ଞତା ପ୍ରକାଶ କଲି। ଦ୍ୟାଟ ଇଜ ନଟ୍ ଲଭ୍ ଏଟ୍ ଅଲ୍, ସେଇଟା ପ୍ରେମର ଗୋଟିଏ ମାତ୍ର ଅଭିବ୍ୟକ୍ତି ହଉଛି କୃତଜ୍ଞତା। ପ୍ରେମର ଗୋଟିଏ ଅଭିବ୍ୟକ୍ତି ହଉଛି ବାତ୍ସଲ୍ୟ, ପ୍ରେମର ଗୋଟେ ଅଭିବ୍ୟକ୍ତି ହଉଛି ଲୋଭ, କିନ୍ତୁ ସେଇଟା ପ୍ରେମ ନୁହଁ, ସେଇଟା ବି ପ୍ରେମ, କିନ୍ତୁ ପ୍ରେମର ଗୋଟେ ଛିଟକା ବୋଲି ଆପଣ କହିପାରିବେ। ପ୍ରେମ ଯଦି ଗୋଟେ ସାୱାର ହୁଏ, ତାହେଲେ ଏସବୁ ହଉଛି ତାର ଗୋଟେ ଛିଟକା, କିନ୍ତୁ ପ୍ରେମ କୋଉଠି କୋଉ ଜିନିଷଟା ନା, ଯିଏ ଆପଣଙ୍କ ଜୀବନର କର୍ଣ୍ଣଧାର, ଆପଣଙ୍କ ଜୀବନର ସବୁକିଛି ସିଏ ପାଲଟି ଯିବେ, ସେତେବେଳେ ହିଁ ଆମେ କହିପାରିବା ଯେ ଆମେ ତାଙ୍କୁ ପ୍ରେମ କରୁଛେ ବୋଲି। ତେଣୁକରି ଭଗବାନଙ୍କ ପ୍ରେମରେ ପଡିବା, ସୁରଦାସ ମୀରାବାଈଙ୍କର କଥା ଆମେ କେବଳ ଶୁଣିଛେ, କିନ୍ତୁ ଆମେ ଏବେ ରାଇଟ୍ ନାଓ ଏ ଯୁଗରେ ମଧ୍ୟ ଏଭଳି ଅନେକ ବ୍ୟକ୍ତିତ୍ୱ ଅଛନ୍ତି ଯେଉଁମାନେ ଭଗବାନଙ୍କ ପ୍ରତି, ଆପଣମାନେ ଜାଣିଛନ୍ତି, ମୁଁ ଦେଖିଛି ନିଜ ଆଖିରେ, ମୁଁ ଦେଖିଛି ପ୍ରଶାନ୍ତି ନୀଳମର କୁଳବନ୍ତ ହଲରେ ଯେତେବେଳେ ଭଗବାନ ଦର୍ଶନ ପାଇଁ ଆସନ୍ତି, ସେତେବେଳେ ତାର ଯଥେଷ୍ଟ ସମୟ ପୂର୍ବରୁ ଆମେ ନିଜକୁ ପ୍ରସ୍ତୁତ କରୁ, ଯେଉଁମାନେ ଆମେ ଦର୍ଶନରେ ବସିଥାଉ, ଆମେ ନିଜକୁ ପ୍ରସ୍ତୁତ କରୁ ଯେ ଭଗବାନ ଆସିବେ, ବର୍ତ୍ତମାନ ଟାଇମ୍ ହେଇଗଲାଣି, ବର୍ତ୍ତମାନ ମ୍ୟୁଜିକ୍ ବାଜିଲାଣି, ବର୍ତ୍ତମାନ ବେଦ ଚାଣ୍ଟିଂ ହେଲାଣି, ତେଣୁକରି ଆମେ ସବୁ କ'ଣ କରୁ, ନିଜର ଆଖିକୁ ମଳୁ, କାରଣ ରାତି 3-4ଟାରୁ ଉଠିକିରି ଆସିକି ଦର୍ଶନ କ୍ୟୁରେ ଥାଉ, ବର୍ତ୍ତମାନ ଏଇ ସୁଯୋଗ ପାଇଁ ଆମେ ସମସ୍ତେ ଅପେକ୍ଷା କରିଛୁ, ଆଖିକୁ ମଳିକି ଦର୍ଶନ ପାଇଁ ଅପେକ୍ଷା କରୁ। ଏଇଭଳି ସିଚୁଏସନରେ ହଠାତ୍ ଦିନେ ଭଗବାନ ଆସିଲା ବେଳକୁ ମୋ ଆଖି ପଡ଼ିଲା ଜଣେ ଡିଭୋଟି ଉପରେ, ଯିଏକି ପଛରେ ବସିଥିଲେ, ଟିକେ ରୁହ, ଟିକେ ପରେ କରେ, ମୁଁ ଉଠେଇଦେବି। ଏ ସମୟରେ ମୋର ହଠାତ୍ ଦୃଷ୍ଟି ପଡ଼ିଲା ଜଣେ ଡିଭୋଟି ଉପରେ, ଯିଏ ବସିଛନ୍ତି, ଭଗବାନ ଆସିକି ତାଙ୍କ ସାମ୍ନା ଦେଇକି ପଳେଇଲେ। ମୁଁ ସେଦିନ ଭଗବାନଙ୍କୁ ବି ଦେଖିପାରିଲିନି, ମୁଁ ସେଦିନ ସେ ଡିଭୋଟିକୁ ଦେଖୁଥିଲି, ଆଖି ସେଇଭଳି ମୁଦିତ ଅବସ୍ଥାରେ ଅଛି ଏବଂ ତାଙ୍କର ଓଠରେ ଗୋଟେ ହସ, ସେ ଭଗବାନଙ୍କୁ ଦର୍ଶନ କରୁଛନ୍ତି। ଭଗବାନ ତାଙ୍କ ଆଗ ଦେଇକି ଗଲେ, ବୁଲିକି ଆସିଲେ, ଭଗବାନ ମଧ୍ୟ ତାଙ୍କ ଆଡ଼କୁ ଅନେଇଲେ ଏବଂ ଗୋଟେ ସୁନ୍ଦର ସ୍ମାଇଲ୍ ଦେଲେ। ମୁଁ ସେ ଭକ୍ତଟିକୁ ଦେଖୁଥିଲି ଯେ ଯୋଉ ଗୋଟିଏ 5 ମିନିଟ ବା 10 ମିନିଟର ଗୋଟେ ସୁଯୋଗ ପାଇଁ ଆମେ ସାରା ଦିନ ଅପେକ୍ଷା କରି ବସୁଛେ ଭଗବାନଙ୍କର ଦର୍ଶନ କରିବା ପାଇଁ, ସେ ବ୍ୟକ୍ତି ଜଣଙ୍କ କଣ ତାଙ୍କ ମନ ଭିତରେ ଥିବ ମୁଁ ଜାଣିନି, କିନ୍ତୁ ମୁଁ ସେଦିନ ଭାବିଲି, ମତେ ସେଦିନ ଭଗବାନ ଗୋଟେ ଲେସନ୍ ଦେଲେ ଯେ ସେଠି ପ୍ରଶାନ୍ତି ନୀଳମଙ୍କୁ ସେ ଆସିନାହାନ୍ତି ନିଜର ଚର୍ମଚକ୍ଷୁରେ ଭଗବାନଙ୍କୁ କେବଳ ଦେଖିବା ପାଇଁ, ସେଇଠି ହୁଏତ ସେ ବସିଛନ୍ତି ସେ ଦିବ୍ୟ କମ୍ପନକୁ ଅନୁଭବ କରିବା ପାଇଁ ଏବଂ ଭଗବାନଙ୍କୁ ନିଜର ଅନ୍ତର୍ମନରେ ଦେଖିବା ପାଇଁ। ତେଣୁକରି ଭଗବାନ ଆସିଛନ୍ତି, ତାଙ୍କ ଆଗରେ ଚାଲିଯାଇଛନ୍ତି। ତେଣୁ ଏଇଟା ଗୋଟିଏ ଉତ୍ତର ହେଇପାରେ, ସଂଗଠନ ମାଧ୍ୟମରେ ଆମେ ବହୁତ କାମ କରିଥାଉ କିନ୍ତୁ ବ୍ୟକ୍ତିଗତ ସାଧନରୁ ଦୂରେଇ ଯାଇଥାଉ।
যদি এমিতি হচ্ছে তাহলে সংগঠন কাম করার কথা নু সংগঠন কাম করার মু বর্তমান যে কথা কৌলি সংগঠন কাম করা এটা কাম নুহ এটা হচ্ছে সাধন সংগঠন আপনি যা বি করছেন যে এসআরপি ক্লিনিক রে কাম করছেন যে ওপিডি রে কাম করছেন যে বাল বিকাশ ক্লাস নেছেন যে ভজন গাউছেন যে বেদ পাঠ করছেন এটা কাম নুহ দিস নট এ রেসপন্সিবিলিটি দিস নট এ ডিউটি ইউ আর ডুইং দিস ইজ এ সাধনা এবং এইটা হচ্ছে ব্যক্তিগত সাধনা আপনার নারায়ণ সেবা করছেন আপনি কোথাও এটা ব্যক্তিগত সাধনা নুহ নিশ্চিত ভাবে ব্যক্তিগত সাধনা যদি সংগঠন কু আসিবা দ্বারা মু ব্যক্তিগত সাধনার উদ্ধরি যাচ্ছি তার মানে সংগঠন কু আসিবা পূর্বর আপনি ব্যক্তিগত সাধনা করুতিলে কিন্তু সংগঠন কু আসিবা ফলরে আপনকৰ ব্যক্তিগত সাধনা দূরে তাহলে তো টোটালি কো পারপাস পাই আমি আসিছি আমি লক্ষ্যহীন ভাবরে সংগঠন কু আসিছি তেনু করে আমকো আউথরে ভাবিবাকু পড়িব ব্যক্তিগত সাধনার আমি দূরকু যাই পারিবা নাই নেক্সট কোশ্চেন থিলা Swami says he completely surrendered to me. Then what is the meaning of complete surrender and what all things we should do? ए कथा मु भावुचे आज या भितरे मु करि सारिचे शरणागति कौन एवं भगवान के ऊपर पूर्ण विश्वास जिनस कौन भावुचे भाई तार आंसर पाइथिबे ईश्वर को उपलब्धि निमंते सहज मार्ग टी कौन ଈଶ୍ୱରଙ୍କୁ ନିଜ ଭିତରେ ଆଉ ସମସ୍ତଙ୍କ ଭିତରେ ଉପଲବ୍ଧି କରିବାଠୁ ଭଳି ସହଜ ମାର୍ଗ କିଛି ନାହିଁ ଈଶ୍ୱରଙ୍କର ସହିତ ପ୍ରବଳ ପ୍ରେମରେ ନିଜକୁ ବାନ୍ଧିବା ଏବଂ ନିଜ ଭିତରେ ଈଶ୍ୱରଙ୍କୁ ଅନୁଭୂତି ଅନୁଭବ କଲା ପରେ ସମସ୍ତଙ୍କ ଭିତରେ ସମସ୍ତ ଦୁଃଖୀ ଦରିଦ୍ର ଦୀନ ଦୁସ୍ଥ ସମସ୍ତଙ୍କ ଭିତରେ ତାଙ୍କର ସ୍ୱରୂପକୁ ସଂଦର୍ଶନ କରିବା ହେଉଛି ଈଶ୍ୱରଙ୍କ ଉପଲବ୍ଧି ନିମନ୍ତେ ସହଜ ମାର୍ଗ ମାର୍ଗଟା ଯେତେବେଳେ ଆମେ ସାଧନା କଥା କହୁଛେ ଆମର ଯୁବ ଭାଇ ଭଉଣୀ ମାନେ ବିଶେଷ କରି ସାଧନା କଥା କହିଲା ମାନେ ସେମାନେ ସିଧା ହେଇ ବସିବା ହାତ ଇଏ କରି ଜପ ଧ୍ୟାନ ମୁଦ୍ରାରେ ରଖିବା ଆଖି ବନ୍ଦ କରିବା ଏଇଟାକୁ ହିଁ ସାଧନା ବୋଲି ନା ଆମେ ରାସ୍ତାରେ ଯାଉଛେ ଟ୍ରାଫିକରେ ଆମେ ସିଗ୍ନାଲରେ ଅଛେ ସେ ସମୟରେ କୌଣସି ଛୋଟ ପିଲାଟେ ଆସିକି ଆମକୁ ମାଗୁଛି କି କିଏ ଜଣେ ବୃଦ୍ଧ କି ମହିଳା କିଏ ଆସି କହୁଛନ୍ତି ଦୁଇ ଦିନ ହେଲା ଖାଇନି କିଛି ଦିଅନ୍ତୁ ଏ କଥା ଯେତେବେଳେ କହୁଛନ୍ତି ଆମେ ତାଙ୍କର ସେ କଥାକୁ ଆମେ କେଉଁଭଳି ଗ୍ରହଣ କରୁଛେ ସେଇଟା ହଉଛି ଆମର ସାଧନା ଆମେ ଆମେ କଣ ଭାବୁଛେ ଆରେ ଆରେ ଏମାନଙ୍କୁ ପାଞ୍ଚ ଟଙ୍କା ଦୁଇ ଟଙ୍କା ଦିଅ ନାହିଁ ଏମାନେ କଣ ଏମାନଙ୍କୁ ଦେଲେ କଣ ହବ ଏମାନଙ୍କର ଗୋଟେ ସୁପରଭାଇଜର ଅଛି ସିଏ ସନ୍ଧ୍ୟାବେଳେ ଆସିବ ୟାଙ୍କଠୁ ପଇସା କଲେକ୍ସନ କରିକି ନେଇଯିବ ଏବଂ ଏଥିରେ ଏମାନେ ପଇସା ନେଇକିରି ମଦ ବିଡ଼ି କଣ ସବୁ ଖାଇକିରି ତାକୁ ନଷ୍ଟ କରୁ ତେଣୁକରି ତାଙ୍କୁ ପଇସା ଦିଅନ୍ତି ଆମେ ରେଷ୍ଟୁରାଣ୍ଟକୁ କେବେ ଖାଇବାକୁ ଯାଉଛେ ପାଞ୍ଚଶହ ଟଙ୍କାର ଖାଇଦଉଛେ ସେ ଖାଇଲା ବେଳେ ଏ ଦର୍ଶନ ଆମକୁ କିଏ ଦଉଛନ୍ତି ଯେତେବେଳେ ଖାଇସାରିକି ଆମେ ଆସୁଛେ ୱେଟର ପାଇଁ ଟିପ୍ସ ଦବା ପାଇଁ ଆମେ 20 ଟଙ୍କା କି 50 ଟଙ୍କା କି 100 ଟଙ୍କା ୱେଟରକୁ ଦଉଛେ ସେତେବେଳେ ତତ୍ତ୍ୱ କୋଉଠି ଥିଲା ଏ 100 ଟଙ୍କା କାହିଁକି ତମେ ଦଉଛୁ କିନ୍ତୁ ସେ ହୋଟେଲ ଯେତେବେଳେ ଆମେ ବାହାରିକି ଯାଉଛେ ଦେଖୁଛେ ଗୋଟେ ଭିକାରୀ ବସିଛି ଏବଂ ଆମକୁ ସେ କହୁଛି ଦୁଇ ଦିନ ହେଲା କିଛି ଖାଏନି ବାବୁ 2 ଟଙ୍କା 5 ଟଙ୍କା ଦିଅନ୍ତୁ ମୁଁ ଚା ଟିକେ ପିଇବି କି ବିସ୍କୁଟ ଖଣ୍ଡେ ଖାଇବି ସେତେବେଳେ ଆମକୁ ସବୁ ଦର୍ଶନ ତତ୍ତ୍ୱ ଆମ ଭିତରକୁ ପଳେଇ ଆସୁଛି ଆରେ ଏ ନେଇକିରି ବିଡ଼ି ପିଇଦବ ଇଏ କରିଦବ ସେ କରିଦବ ତ ଆମ ଭିତରେ ଡୁପ୍ଲିକେସନ କାହିଁକି ଆସୁଛି ସେଇଠି ସେଇ ୱେଟର ଭିତରେ ଏବଂ ସେଇ ଭିକାରୀ ଭିତରେ ସେଇ ସମାନ ଭଗବାନ ଆମ ଭିତରେ ଅଛନ୍ତି ଏବଂ ସେ ଭଗବାନଙ୍କୁ ନିର୍ଣ୍ଣୟ କରିବାକୁ ଦିଅନ୍ତୁ କାହା ସହିତ ଆମେ କଣ ବ୍ୟବହାର କରିବା କାହା ପ୍ରତି ରୁକ୍ଷ ବ୍ୟବହାର କରିବା ମାନେ ନୁହଁ ଯେ ଆମେ ତା ପ୍ରତି ରୁକ୍ଷ ରହୁଛେ ଆମ ଭିତରେ ସବୁବେଳେ ସହଜ ପ୍ରେମ ସହଜ ପ୍ରେମ କେମିତି ନା ଯୋଉ ଭଗବାନ ମୋ ଭିତରେ ଅଛନ୍ତି ସେ ଭଗବାନ ତା ଭିତରେ ଅଛନ୍ତି ଥରେ ରିଏଲାଇଜେସନ ଆସିଲା ପରେ ତାକୁ ଗାଳି ଦିଅନ୍ତୁ କିଛି ଅସୁବିଧା ନାହିଁ କିନ୍ତୁ କଣ୍ଡିସନ ହଉଛି ସେ ଗାଳି ସେ ତାଗିଦ ସେ ସୁରକ୍ଷା କଥା ଏସବୁ ପ୍ରେମରୁ ବାହାରିବା ଦରକାର ଯୋଉ ପ୍ରେମ ଆପଣଙ୍କର ଅନ୍ତର୍ବାସୀ ଭଗବାନଙ୍କ ପ୍ରତି ଆପଣଙ୍କର ଅଛି ଏ ପ୍ରେମରୁ ଯଦି ସେ କଥା ନ ବାହାରେ ତାହେଲେ ଆମେ ସବୁ ପ୍ରକାର ଅସୁବିଧା ପରିସ୍ଥିତିର
ଈଶ୍ୱର ଉପଲବ୍ଧି ଆମଠୁ ଦୂରେଇ ଦୂରେଇ ଯିବ। ତେଣୁକରି ଜୀବନରେ ଆମେ ଯାହା ବି କିଛି କରୁଛେ ଦୈନନ୍ଦିନ ଜୀବନରେ ୟାକୁ ଟିକେ ନିରେଖିକି ଦେଖିବା ଯେ ଆମେ ଦିନଯାକରେ ଯାହା ସହିତ ଯାହା ବି କିଛି ଆମେ କରିଛେ ରିଆକ୍ଟ କରିଛେ ମାନସିକ ସ୍ତରରେ ବାକ୍ ସ୍ତରରେ ଶାରୀରିକ ସ୍ତରରେ ଆମେ ଯାହା ପ୍ରତି ଯାହା ବ୍ୟବହାର କରିଛେ ସେସବୁ ବ୍ୟବହାରର ଉଦ୍ରେକ କୋଉଠି ହେଇଥିଲା। ସେ ଉଦ୍ରେକ ଯଦି ସେ ପର୍ଟିକୁଲାର ବ୍ୟକ୍ତି ପ୍ରତି କୌଣସି ପ୍ରକାର ବିରକ୍ତି ଦ୍ୱେଷ ଈର୍ଷ୍ୟା ଭାବରୁ ସେ ରିଆକ୍ସନଟା ଆମର ତିଆରି ହେଇଥିଲା ତାହେଲେ ଆମେ ଈଶ୍ୱର ଆମର ପ୍ରଭୁ ଆମର ପ୍ରେମୀଙ୍କଠୁ ଆମେ ଦୂରେଇ ଯାଉଛେ। କିନ୍ତୁ ମୁଁ ଯଦି ମୋ ସାଙ୍ଗଟିକୁ ସଜାଡ଼ିବା ପାଇଁ ତାକୁ କିଛି ତାଗିଦ କଲି ମୁଁ କଣ ଚାହୁଁଛି ଯେ ମୋ ସାଙ୍ଗଟି ସୁଧୁରି ଯାଉ ସେ ଭୁଲ ବାଟରେ ନ ଯାଉ। ସେଥିପାଇଁ ଦରକାର ପଡିଲେ ମୁଁ ଯଦି ତାକୁ ଦୁଇ ଚାପୁଡ଼ ବି ବଜେଇଛି ତାହେଲେ ମଧ୍ୟ ମୋର ଈଶ୍ୱର ପ୍ରେମ ବଢିବ ଈଶ୍ୱର ଉପଲବ୍ଧିର ବାଟ ସହଜ। ସମ୍ ପିପୁଲ ଫର୍ଗେଟ୍ ଆବାଉଟ୍ ଦେୟାର ଓନ୍ ଡ୍ୟୁଟି ଟୁୱାର୍ଡସ୍ ଦେୟାର ଫ୍ୟାମିଲି ଆଣ୍ଡ ଅଲୱେଜ୍ ଏନଗେଜ୍ ଇନ୍ ଅର୍ଗାନାଇଜେସନ ୱାର୍କ ହ୍ୱାଟ ୟୁ ୱିଲ୍ ଆଡଭାଇସ୍ ଦେମ୍। ଏ କଥାଟି କିଏ କହିଛି ଆମକୁ ଯେ ଆମେ ଫ୍ୟାମିଲିକୁ ଇଗ୍ନୋର କରୁଛେ। ଦୁଇଟା ଜିନିଷ ଏଥିରେ ଆସୁଛି ଭଗବାନ ଅର୍ଗାନାଇଜେସନ ୱାର୍କ ବୋଲି କହିବା ଦ୍ୱାରା ଆମେ ଏଟାକୁ ଦୁଇଟା ଭାଗରେ ବିଭକ୍ତ କରୁଛୁ ଯେ ଏଇଟା ଗୋଟେ ଫ୍ୟାମିଲି ୱାର୍କ ଏଇଟା ଗୋଟେ ଅର୍ଗାନାଇଜେସନ ୱାର୍କ। କିନ୍ତୁ ଯଦି ଆମେ ଗଡ୍ସ ୱାର୍କ ବୋଲି କହିବା ତାହେଲେ ଦେୟାର ଇଜ୍ ନୋ ଫ୍ୟାମିଲି ୱାର୍କ ଦେୟାର ଇଜ୍ ନୋ ଅର୍ଗାନାଇଜେସନ ୱାର୍କ ସବୁ ହେଉଛି ଗଡ୍ସ ୱାର୍କ। କିନ୍ତୁ ଆମକୁ ପ୍ରାୟୋରିଟାଇଜ୍ କରିବାକୁ ପଡିବ କିଛି ଜିନିଷକୁ ପ୍ରାୟୋରିଟାଇଜ୍ କରିବାକୁ ପଡିବ। ଏମିତି ବି ବେଳେବେଳେ ହୁଏ ଯୋଉ ଭାଇ ଭଉଣୀ ମାନେ ଏଇ ପ୍ରଶ୍ନଟିକୁ ନେଇକି ଆସୁଛନ୍ତି ଏମିତି ବି ବେଳେବେଳେ ହୁଏ ଯେ ଯୋଉ ଫ୍ୟାମିଲିରେ ଯୋଉ ଆମେ ଯୋଉମାନଙ୍କ ସଂସ୍ପର୍ଶରେ ଅଛୁ ଆମ ପରିବାରରେ ଯୋଉମାନେ ଅଛନ୍ତି ସେମାନେ ସେମାନଙ୍କର ଏକ୍ସପେକ୍ଟେସନ ଥାଏ ଯେ ଆମେ ତାଙ୍କ ପାଇଁ କିଛି ଅଧିକା କରୁ କିମ୍ବା ଅଦର ୱାର୍ଡସ କହିବାକୁ ଗଲେ ଆମେ ଯେତେବେଳେ ଅର୍ଗାନାଇଜେସନରେ କିଛି ଆମେ କରୁ କିଛି କାର୍ଯ୍ୟକ୍ରମ ଭିତରେ ବ୍ୟସ୍ତ ରହୁ ଏବଂ କିଛି ସମୟ ଆମେ ନଉ ସେ ସମୟକୁ ନେଇକି ସବୁବେଳେ ଫ୍ୟାମିଲି ଆପଣଙ୍କୁ ଯଦି କହିବା ଷ୍ଟାର୍ଟ କରିବେ ଯେ ତୁ ଅର୍ଗାନାଇଜେସନରେ କାମ କରୁଛୁ ଫ୍ୟାମିଲି କାମ କିଛି କରୁନୁ ଆଗରୁ ସବୁ କାମ କରୁଥିଲୁ ଏବେ ସବୁ କାମ କରୁନ ଏଇଟା କହିବାଟା ମୋତେ ଠିକ୍ ନୁହଁ। ଆମକୁ ପ୍ରାୟୋରିଟାଇଜ୍ କରିବାକୁ ପଡିବ କୋଉ କାମଟା ଧରନ୍ତୁ ମୁଁ ଅର୍ଗାନାଇଜେସନର କାମ କରୁଛି ଏବଂ ପରିବାର ଜଣେ ସଦସ୍ୟଙ୍କର କିଛି ଗୋଟେ ଅର୍ଜେଣ୍ଟ କାମ ଅଛି ଦେନ୍ ଆଇ ହାଭ୍ ଟୁ ଆସ୍କ ମାଇ ଭଗବାନ ଯେ ମୁଁ ଏଠି ନାରାୟଣ ସେବାରେ ଉପସ୍ଥିତ ରହିବା ଦରକାର ନା ସେ ମେମ୍ବରଟିକୁ ନେଇକି ହସ୍ପିଟାଲରେ ନେବା ଦରକାର ଆମର ଅନ୍ତଃସ୍ୱର ଆମକୁ ଯାହା କହିବ ଆମେ ସେଟା କରିବା ଏଟା ସବୁବେଳେ ନିଜ ଉପରେ ଡିପେଣ୍ଡ କରୁଛି। ଏ ପ୍ରଶ୍ନଟିକୁ ଅନ୍ୟମାନଙ୍କର ଇନକ୍ୱାରିକୁ ବେସ୍ କରିକି ପଚାରନ୍ତୁ ନାହିଁ କାରଣ ସବୁ ଯୋଉ ଲୋକ ଆପଣଙ୍କ ଫ୍ୟାମିଲିରେ ଟିକେ ଗୋଟେ ସେକେଣ୍ଡ ଟିକେ ଚାର୍ଜ ହଁ କ୍ଷମା କରିବେ। ତେଣୁ ଆପଣଙ୍କର ଭଗବାନ କଣ କହୁଛନ୍ତି ଆପଣ ଗଡ୍ସ ୱାର୍କ କରୁଛନ୍ତି ବା ଫ୍ୟାମିଲିକୁ ନେଗ୍ଲେକ୍ଟ କରୁଛନ୍ତି? ଯଦି ପ୍ରକୃତରେ ଆମେ ଗଡ୍ସ ୱାର୍କ କରୁଛେ ତାହେଲେ ଆମେ କାହାକୁ ନେଗ୍ଲେକ୍ଟ କରିବା ନାହିଁ ଫ୍ୟାମିଲି ନୁହଁ ଅଫିସ ନୁହଁ କି ଆମର ଅର୍ଗାନାଇଜେସନର କାମକୁ ନୁହଁ। ଅର୍ଗାନାଇଜେସନରେ ଆମର କନଭେନର ଆମକୁ କହିଛନ୍ତି ଏ କାମଟି କରିବା ପାଇଁ ସେ କାମଟି ଭଗବାନଙ୍କର କାମ ଆମର ହାଇଏଷ୍ଟ ପ୍ରାୟୋରିଟିରେ ସେ କାମଟି ରହିଲା। କିନ୍ତୁ ଯଦି କିଛି କାମ ଏମିତି ଆସୁଛି ଯୋଉଟା ତାଠୁ ଅଧିକା ପ୍ରାୟୋରିଟି ଆମ ପାଇଁ ରହୁଛି ତାହେଲେ ସେ କାମକୁ ଆମକୁ ଭଗବାନଙ୍କୁ ପଚାରିକି ସେ କାର୍ଯ୍ୟଟିକୁ ମଧ୍ୟ ପ୍ରାୟୋରିଟାଇଜ୍ କରିବାକୁ ପଡିବ ତାକୁ ନେଗ୍ଲେକ୍ଟ କଲେ ହବ ନା। ହାଉ ମଚ୍ ଟାଇମ୍ ୱାନ୍ ସୁଡ୍ ଗିଭ୍ ଟୁ ଅର୍ଗାନାଇଜ୍ ଅର୍ଗାନାଇଜେସନକୁ ଟାଇମ୍ ଦବା କଥା ଏଠି ପଡ଼େନି। ହାଉ ମଚ୍ ଟାଇମ୍ ଆଇ ଗିଭ୍ ଟୁ ଗଡ୍ ଏଇଟା ହଉଛି ମୂଳ ପ୍ରଶ୍ନ ରହିବା ଦରକାର। ମୁଁ ଅଫିସ କାମ କରେ ଘରେ ରୋଷେଇ କରେ ବାପା ମାଙ୍କର ସେବା କରେ କି ସଂଗଠନରେ ନାରାୟଣ ସେବା କରେ କି ବାଳ ବିକାଶ କରେ ମୁଁ ଭଗବାନଙ୍କ ପାଇଁ କେତେ ସମୟ ଦଉଛି ଏଇଟା ବେଶୀ ଇମ୍ପୋର୍ଟାଣ୍ଟ। ଅର୍ଗାନାଇଜେସନ ପାଇଁ କେତେ ସମୟ ଦଉଛି ସେଟା ଇମ୍ପୋର୍ଟାଣ୍ଟ ଏବଂ ଏ କାମ ଯୋଉ ପ୍ରଶ୍ନଟି ପଚରା ଯାଇଥିଲା ମୁଁ ସେ ପ୍ରଶ୍ନକୁ ଡେଲିବରେଟଲି ଆଭଏଡ କଲି। ଅର୍ଗାନାଇଜେସନରେ ଆମେ କାମ କରୁଛୁ କିନ୍ତୁ ତଥାପି କାହିଁକି ଆମେ ବ୍ୟକ୍ତିଗତ ସାଧନାରୁ ଦୂରେଇ ଯାଉଛୁ ସେ ପ୍ରଶ୍ନଟା ଏମିତି କରିବା କଥା ଯେ ଅର୍ଗାନାଇଜେସନରେ ଆମେ କାମ କରୁଛେ କିନ୍ତୁ ଆମ ଭିତରେ ଥିବା ଯୋଉ ସବୁ ପ୍ରବୃତ୍ତି ରହିଛି ସେ ପ୍ରବୃତ୍ତି ଗୁଡିକ ଉପରେ ଆମେ କାହିଁକି ବିଜୟ ନେଗେଟିଭ ଟେଣ୍ଡେନ୍ସି ଉପରେ ଆମେ କାହିଁକି ବିଜୟ ଲାଭ କରିପାରୁନି କାହିଁକି ନା ଆମ ଭିତରେ ଏଇ କନଫ୍ୟୁଜନ ରହୁଛି ଯେ ଆମେ ଅର୍ଗାନାଇଜେସନକୁ ଟାଇମ୍ ଦଉଛେ। ମୁଁ ଗୋଟେ କନଭେନର ମୁଁ ଗୋଟେ ଡିଷ୍ଟ୍ରିକ୍ଟ ପ୍ରେସିଡେଣ୍ଟ ମୁଁ ଗୋଟେ ଷ୍ଟେଟ୍ ପ୍ରେସିଡେଣ୍ଟ
ମୁଁ ଦିନରେ 16 ଘଣ୍ଟା ଅର୍ଗାନାଇଜେସନ ପାଇଁ କାମ କରୁଛି, ସେଇଠି ସବୁକିଛି ଅସୁବିଧା ହେଇଗଲା। ମୁଁ ଭଗବାନଙ୍କ ପାଇଁ କେତେ ସମୟ ମୋର ଜୀବନଟାକୁ ମୁଁ ଭଗବାନଙ୍କ ପାଇଁ କଟଉଛି କି? ମୁଁ ସେଠି ଅଫିସ କାମ କରୁଛି, ମୁଁ ସେଟା ଭଗବାନଙ୍କ ପାଇଁ କରୁଛି କି? ଭଗବାନଙ୍କ ପାଇଁ କରୁଛି ମାନେ ଭଗବାନ ଚାହିଁଲା ଭଳି ମୁଁ ସେ କାମ କରୁଛି କି? ସଂଗଠନର କାମ କରୁଛି ମାନେ ସଂଗଠନ ରେ ଭଗବାନ ଚାହିଁଲା ଭଳି ମୁଁ ସଂଗଠନର କାମ କରୁଛି କି? ଦ୍ୟାଟ ଇଜ ମୋଷ୍ଟ ଇମ୍ପୋର୍ଟାଣ୍ଟ। ଯେତେବେଳେ ମୋ ଭିତରେ ଏ ପ୍ରଶ୍ନ ଆସିବା ଉଙ୍କି ମାରିବା ଆରମ୍ଭ କଲା ଯେ ମୁଁ ଏତେ କାମ କରୁଛି କିନ୍ତୁ ମୋତେ ରେକଗ୍ନେସନ ମିଳୁନାହିଁ, ନେକ୍ସଟ କ୍ୱେଶ୍ଚିନ ନିଶ୍ଚୟ ଆସିବ। ତେଣୁକରି କେତେ ସମୟ ଦରକାର ସଂଗଠନରେ ସେମିତି ନାହିଁ, ଆପଣଙ୍କୁ ଯେତେବେଳେ କାରଣ ଆପଣ ମାନେ ଜାଣିଛନ୍ତି ସେ ସତ୍ୟସାଇ ସେବା ସଂଗଠନ ହଉଛି ଗୋଟିଏ ଆଧ୍ୟାତ୍ମିକ ସଂଗଠନ, ଇଟ୍ସ ଏ ଭଲେଣ୍ଟରି ଅର୍ଗାନାଇଜେସନ। ଏଠି ଗୋଟେ ଦାୟିତ୍ୱ ନେଲା ପରେ ସେ ଦାୟିତ୍ୱ ପ୍ରତି ଆମର ନିଶ୍ଚିତ ଭାବରେ ଦାୟିତ୍ୱ ସମ୍ପାଦନ, କାରଣ ଭଗବାନ କହିଛନ୍ତି ଯୋଉ ଦାୟିତ୍ୱ ତମେ ନଉଛ ତାକୁ ଠିକ ଭାବରେ ପରଫେକ୍ଟ ଭାବରେ ତମେ ସମ୍ପାଦନ କରିବା ଉଚିତ। ତେଣୁକରି ଆମକୁ ଯାହା ବି କିଛି ଦାୟିତ୍ୱ ଦିଆଯାଇଛି ଆମେ ତାକୁ ନିଶ୍ଚିତ ଭାବରେ ନିର୍ବାହ କରିବା, କିନ୍ତୁ ବ୍ୟକ୍ତିଗତ ଲେଭେଲରେ ଆପଣଙ୍କର ଅର୍ଗାନାଇଜେସନ ସହିତ କୌଣସି ସମ୍ପର୍କ ନାହିଁ। ଅର୍ଗାନାଇଜେସନ ହଉଛି ଗୋଟେ ଭାୟା, ଗୋଟେ ମିଡିୟମ, ଯୋଉ ମିଡିୟମ ମାଧ୍ୟମରେ ଆପଣ ଭଗବାନ ଆପଣଙ୍କର ଅନ୍ତର୍ବାସୀ ଭଗବାନଙ୍କ ସହିତ ମିଳିତ ହେବାକୁ ଯାଉଛନ୍ତି, ସେଇଥିପାଇଁ ଭଗବାନ ପ୍ଲାଟଫର୍ମ ଦଉଛନ୍ତି। ସେଇଆ ହିଁ ସବୁବେଳେ ଅର୍ଗାନାଇଜେସନକୁ ଭାବନ୍ତୁ, ନହେଲେ କଣ ହବ ଏ ଅର୍ଗାନାଇଜେସନକୁ ଭଜନ ଆସିବେ, ଭଜନ ଆସିଲା ପରେ ଧୀରେ ଧୀରେ କଣ ହବ ଆପଣ ଭଲ ଭଜନ ଗାଉଛନ୍ତି, ଯେଉଁମାନେ ସବୁ ଭଲ ଭଜନ ଗାଉଛନ୍ତି ସେମାନଙ୍କର ସାଙ୍ଗରେ ଆପଣଙ୍କର ଗୋଟେ ବନ୍ଧୁତା ହବ। ହଁ ଆମେ ସବୁ ଭଜନ ଗାଉଛୁ, ଭଜନ ପ୍ରାକ୍ଟିସ କରେ, ତା ପ୍ରାକ୍ଟିସ କରୁ କରୁ କଣ ହବ ଯେଉଁମାନେ ଭଜନ ଗାଉଛନ୍ତି ତାଙ୍କ ଭିତରେ କିଛି ଜଣଙ୍କ ପ୍ରତି ଆପଣଙ୍କର ଦ୍ୱେଷ ଅନୁରକ୍ତି ଈର୍ଷ୍ୟା ଏସବୁ ମଧ୍ୟ ଆରମ୍ଭ କରିବା ଦରକାର। ଲାଭଟା କଣ ହେଲା, ମୁଁ ଆସିଲି ସେବାର ଆନନ୍ଦ ନବା ପାଇଁ, ନାରାୟଣ ସେବାରେ ଆସିଲି, ପରିବା ପତ୍ର କାଟିଲି, ପାଣି ଆଣିଲି, ହଣ୍ଡା ବସେଇଲି, ରୋଷେଇବାସ କଲି, କିନ୍ତୁ ତା ଭିତରେ ମୋ ଭିତରେ ଗୋଟେ ସୂକ୍ଷ୍ମ ଭାବରେ ଅହଙ୍କାର ଆସିଲା ଯେ ମୁଁ ନଥିଲେ ନାରାୟଣ ସେବା ହେଇପାରିବ ନାହିଁ। ତେଣୁକରି ଆଜି ମୋର ଦେହ ଖରାପ ହେଲେ ମଧ୍ୟ ସମସ୍ତେ ଅନେଇ ବସିଥିବେ ନା, ମୁଁ ଯଦି ନାରାୟଣ ସେବାକୁ ନ ଯିବି କେମିତି ହବ, ମୋତେ ନିଶ୍ଚୟ ଯିବାକୁ ପଡିବ। ଯେତେବେଳେ ଏଇ ଅହଙ୍କାର ମୁଣ୍ଡ ଟେକିଲା ସେତେବେଳେ ଆଉ ସେଟା ଭଗବାନଙ୍କ ନିକଟତର ମୋତେ କଲା ନାହିଁ, ଭଗବାନଙ୍କୁ ଦୂରେଇ ନେଇ ଆସେ। ଯୋଉ ଜିନିଷ ମୋତେ ଭଗବାନ ଗୋଟେ ଦୂରେଇ ରହୁଛି ସେଟା ସାଇ ସେଣ୍ଟରରେ ହଉ କି ଆପଣଙ୍କ ଘରେ ହଉ କି ବାହାରେ ହଉ, ସେ କାମ ଆମେ କେବେ ହେଲେ କରିବା ନାହିଁ। ସବୁବେଳେ ନିଜକୁ ପ୍ରଶ୍ନ ପଚାରିବା ଯେ ଭଗବାନଙ୍କର ଆମେ ନିକଟତର ହଉଛି କି। ହ୍ୱାଟ ଆବାଉଟ ଦେୟାର ରେସ୍ପନ୍ସିବିଲିଟି ଟୁୱାର୍ଡସ ଦେୟାର ଫ୍ୟାମିଲି, ଇଫ୍ ଦେ ସେ ଆଇ ଆମ୍ ଡୁଇଂ ସ୍ୱାମୀଜ୍ ୱାର୍କ ହି ୱିଲ୍ ଟେକ୍ କେୟାର ଅଫ୍ ମାଇନ୍, ଇଜ୍ ଇଟ୍ ଏ ପ୍ରାକ୍ଟିକାଲ ୱେ ଅଫ୍ ଥିଙ୍କିଂ? ଇଟ୍ ଇଜ୍ ଭେରି ପ୍ରାକ୍ଟିକାଲ, କିନ୍ତୁ ଯୋଉ କଥା ଆପଣ କହୁଛନ୍ତି ମୁଁ ଭଗବାନଙ୍କ କାମ କରୁଛି ଭଗବାନ ମୋ କାମ କରିବେ, ଯିଏ କଥା କହୁଛି ତାର ସେ ବିଶ୍ୱାସ ରହିବା ଦରକାର। ଏବଂ ମୁଁ ସେଇଥିଲାଗି ତା ପୂର୍ବ କ୍ୱେଶ୍ଚିନରେ କହିଲି ଯେ ୟୋର ଫ୍ୟାମିଲି ୱାର୍କ ଇଜ୍ ଅଲସୋ ଗଡ୍ସ ୱାର୍କ, ସ୍ୱାମୀଜ୍ ୱାର୍କ ବୋଲି ଗୋଟେ ଡିଫରେଣ୍ଟ ବକ୍ସରେ ତାକୁ ରଖନ୍ତୁ ନାହିଁ, ଚିଟ୍ ପକେଇକିରି। ଏଇସବୁ କାମ ହଉଛି ଭଗବାନଙ୍କର କାମ, ଆଉ ଏସବୁ କାମ ହଉଛି ପାର୍ଥିବ କାମ। ସବୁ ପ୍ରକାର ପାର୍ଥିବ ଲୌକିକ କାମ ଭିତରେ ଯେତେବେଳେ ଭଗବାନ ଘରିକି ରହିଛନ୍ତି ସେଟା ଭଗବାନଙ୍କର କାମ, ଏଇ କଥା ସବୁବେଳେ ମୋର। ଯୋଉଠି ଭଗବାନ ନାହାନ୍ତି ସେଇଟା ଆପଣ ସାଇ ମନ୍ଦିରରେ ବସିକି କଲେ ମଧ୍ୟ ସେଟା ଭଗବାନଙ୍କ କାମ ନୁହଁ। ଏବଂ ଯୋଉଟା ଆପଣ ବାହାରେ ଗୋଟିଏ ଅତି ପ୍ରତିକୂଳ ପରିସ୍ଥିତିରେ, ମୁଁ କହୁଛି ଗୋଟେ ଅତି ପ୍ରତିକୂଳ ପରିସ୍ଥିତିରେ, ମନେକର ଏମିତି ହୁଏ ଯେ ଆମେ କିଛି ସର୍କଲରେ ଜଏନ କରୁ, ବେଳେବେଳେ ଆପଣମାନେ ସମସ୍ତେ କିଏ କିଏ ଜବ୍ରେ ଜଏନ କରିଥିବେ, ବିଭିନ୍ନ ପୋର୍ଟଫୋଲିଓରେ ସେମାନେ ଥିବେ, ମିଟିଂ ଫିଟିଂ ହୁଏ, ମିଟିଂ ପରେ ଗୋଟେ ଡିନର ହୁଏ, ଡିନର ଡିନର ସହିତ ଗୋଟେ ଡ୍ରିଙ୍କସ ବି ଆଜିକାଲି ଗୋଟେ ସଭ୍ୟତାର ମାପକାଠି ହେଇଗଲାଣି। ସୋ ଆପଣ ହଉଛନ୍ତି ସାଇ ଡିଭୋଟି, ଆପଣମାନଙ୍କୁ ସମସ୍ତେ ସାଙ୍ଗମାନେ କରିବେ ନାଇଁ ଟିକେ ଡ୍ରିଙ୍କସ କର, କଣ ଅଛି ଅସୁବିଧା, ଏଥିରେ କିଛି ନାହିଁ, ପ୍ରୋବ୍ଲେମ ନାହିଁ, ବହୁତ କିଛି ଲଜିକ ଅଛି। ଯିଏ ସିଗାରେଟ ପିଉଛି ସେ ସିଗାରେଟ କାହିଁକି ନ ପିଇବ, ତା ଲାଗି ତା ପାଖରେ ହଜାର ଆର୍ଗ୍ୟୁମେଣ୍ଟ ଅଛି। ସୋ ଏଇଭଳି ପ୍ରତିକୂଳ ପରିସ୍ଥିତିରେ ଥାଇକିରି ମଧ୍ୟ ଯଦି ଆପଣ ଭଗବାନଙ୍କ ସହିତ ସମ୍ମିଳିତ ହେଇପାରିଲେ ସେଇଟା ହଉଛି ସ୍ୱାମୀ ସ୍ୱାର୍ ଆଉ ସାଇ ସେଣ୍ଟରରେ ଭଜନ କରିକିରି ବା ଧ୍ୟାନ କରିକି ବା ବେଦ ପାଠ କରିକିରି ମୋ ମନକୁ ମୁଁ ଚାରିଆଡ଼େ ରମଣ କରିବାକୁ ଛାଡ଼ିଦେବି, ସେଇଟା ସ୍ୱାମୀ ସ୍ୱାର୍କ ନୁହଁ, ସେ ଭଜନ ସ୍ୱାମୀ ସ୍ୱାର୍କ ନୁହଁ, ସେ ବେଦ ପାଠ ସ୍ୱାମୀ ସ୍ୱାର୍କ ନୁହଁ। ଏଇ ଏଇ କନସେପ୍ଟ ଉପରେ ଯେତେ ଶୀଘ୍ର ଆମର କ୍ଲାରିଟି ଆସିବ ନା ଆମ ଜୀବନଟା ସେତେ ସହଜ ହେଇଯିବ ଭାଇ ଭଉଣୀ ମାନେ। ଲାଷ୍ଟ କ୍ୱେଶ୍ଚିନ ଅଛି, ହାଭିଂ ବିନ୍ ସ୍ପେଣ୍ଡ ସୋ ମେନି ଇୟର୍ସ ଇନ୍ ହିଜ୍ ଡାଇରେକ୍ଟ ପ୍ରକ୍ସିମିଟି ହୁ ଇଜ୍ ସତ୍ୟସାଇ ଫର୍ ୟୁ ଦ ଇନକମ୍ପ୍ରେହେନ୍ସିବୁଲ ମାଷ୍ଟର ଅଫ୍ ଦି ୟୁନିଭର୍ସ ଅର୍ ଆନ୍ ଏକ୍ସାମ୍ପଲ୍? ମୁଁ ଆଇ ଥିଙ୍କ ମୁଁ ଏଟାକୁ ବି କହିସାରିଛି, ପ୍ଲିଜ ସେୟାର ୟୋର ଏକ୍ସପିରିଏନ୍ସେସ୍ ୱିଥ୍ ସ୍ୱାମୀ ଆଣ୍ଡ ଅଲସୋ ୱି ୱୁଡ୍ ଲଭ୍ ଟୁ ନୋ
on how you connect with Swami after Mahasamadhi. Mahasamadhi pore बहुत एकुटिया हेइ जाइथिले जेहेतु व्यक्तिगत प्रश्न पचारिछन्ति भाई मो बहुत एकुटिया हेइ जाइथिले भाबिथिले जे मते ए अज्ञान तमस भितरु उद्धारिबार आउ किछि बाटो नाहि काहेकि भगवान को प्रॉक्सिमिटी रे मु बेसी आसिने किंतु भगवान को पाई बहुत दौड़ी कहीं मुझे पिला बेलो बहुत भल पाई बस भल पाइबार कारण सेमती किसी परिस्थिति थिला किंतु सबुठ बड़ जहाँ भगवान को भल पाइबा मत एक रकम बाध्य करथिला सीटा हूँ मु बहुत दुष्ट थी एवं सबुबले दुष्टामी करिकी जेते बले दंड विधान रो समय आसे सेते बले मु भगवान को पूरा डिपेंड करथिली एवं भगवान मते साहाज्य मते करथिला किंतु गोटे समय रे मु किछि गोटे भलो काम करले गोटे भलो काम करले एवं सेते बले मु भगवान को हठात मु भगवान को कहली जे भगवान मु जदि तुमको खुशी कला भाई किसी कम कर किसी विपद आपद आसीबो सेते बले तुम्हें मत रक्षा करिवो एवं सेते बले मो ऊपर को बहुत विपद आसला जेते बले मु खराब काम करथिली सेते बले भगवान मत सब बले प्रोटेक्ट करथिले जेमते मा छुआ बदमाशी करके आसे बापा रागी थांते मा सब बले कोन करता को कोळो को नेया से एपुर लुचेई दिए आगु जा पुओ सपक्ष बहुत जुक्ति बाड़े से भले भगवान गोटे लविंग मदर भाया मत बहुत केयर करते कितु जो बड़े मुझे भल कम कह गोटे एमती कम से मुझे कह भी दौर अष्टम श्रेणी से पढ़ुली एवं दशम श्रेणी रिछ पा से सीनियर पिला मैंने फेल होटअप हो पार ना से हेड सार को मारिया पाई आसते आमर क्लास चलता मुझसे मलकानगिरी थाए गवर्नमेंट हाई स्कूल रे से पिला माने सब अस्त्र मारणास्त्र सब धरिकी आम हेड सार को मारिया घसले आम हेड सार बहुत स्ट्रिक्ट थिले सी प्रकृत जन रोल मॉडल थिले एवं से पिला माने बारंबार थ्रेटनिंग देलापर मध्य सेट अप कर एवं आमर क्लास चल था पिला माने हटात भितर को पशि आसिले आमर किछि कोट टीचर माने हेड सार को दी तांको रूम रो दीटा जाक कबाट बंद कर देले एवं तांको रक्षा करिया पई चेष्टा करथिले से माने आसिले आमर टीचर मन को मते बाड़ेले पिला माने एवं से कबाट को बाड़ो थांती भांगी किरी आमर हेड सार को मार देवा पई मु क्लासरूम रे था एवं समस्त डरे कि थांती हटात कोन सब हे गेला वर्षा प्रबल होथे ए समय रे मत लगला जे मो हेड सार को पिला माने सतरे आछि मारी पके तेणुक मु कौन कली पिला मानकर से दुष्ट पिला मानकर आखिर आढ़ुआल गवर्नमेंट स्कूल झरका प्रकार तो भंगा रुजा थाए झरका पटे मुझे डेई पड़ी मोर बस्तानी धरिकी साइड रे बसते डे पड़ी एवं बर्षार गोटे अमरी बुदा कंटा बुदा भितर चली चल आसिक गोटे रास्तार आसिक मु सब कलेक्टर से से एस डीओ बोली कहला रेस ऑफिस को गली दरवान मत भर को छाड़ा ना कहली जे मोर बहुत अर्जेंट काम अच्छे कहीकि मो भर को गली संपूर्ण वर्षा रे पूरा भिजी था मो देह पाने निगुड़ था एवं सब कलेक्टर से गोटे मीटिंग रे बस था हठात समस्ते स्तब्ध होड को अनैल और मुझे हाथ जोड़ी कहली आम हेड सार को बंचे दिंतु से मारी पक से संगे संगे पुलिस फोन कले पुलिस यथा समय आसला से पिला माने सेठ जे जार छिन छत्र है कि पळेले किछ गोटे दिरा पिला को अरेस्ट कले तापर सब होला किंतु
ମୋ ହେଡ୍ ସାର୍ ବଞ୍ଚିଗଲେ ସେ ପିଲାମାନଙ୍କ ଉପରେ ଆସି ନେଇଗଲେ, କିନ୍ତୁ ସେ ଯୋଉ ସୋ କଲ୍ଡ କିଛି ଗୋଟେ ଭଲ କାମ ମୁଁ କରିଥିଲି ବା ସତ୍ୟକୁ ପ୍ରୋଟେକ୍ଟ କରିବା ପାଇଁ ମୁଁ କରିଥିଲି, ସେଥିପାଇଁ ମତେ ବହୁତ ଗୁଡ଼େ ପ୍ରତିବନ୍ଧକ ତାପରେ ଆସିଲା। ମୁଁ ଭାବିଥିଲି ଯେ ମୋ ପ୍ରଭୁ ମୁଁ ଗୋଟେ ଭଲ କାମଟା କରିଦେଇଛି ତ ତେଣୁକରି ମତେ ଭଗବାନ ପ୍ରୋଟେକ୍ଟ କରିବେ, କିନ୍ତୁ ଏମିତି ହେଲା ଯେ ମୁଁ ଆଉ ଟ୍ୟୁସନକୁ ଯାଇପାରିଲି ନାହିଁ। ମତେ ସେଇ ପିଲାମାନେ ଯୋଉ ପିଲାମାନେ ଜାଣିବାକୁ ପାଇଲେ ଯେ ମୁଁ ହଉଛି ସେଇ ଇନଫର୍ମର ଯାହା ଯୋଉଥିପାଇଁ ତାଙ୍କର ପ୍ଲାନଟା ଭଣ୍ଡୁର ହେଇଗଲା, ସେମାନେ ମତେ ବିଭିନ୍ନ ଜାଗାରେ ଅଟକେଇଲେ ଏବଂ ମତେ ମାରିଦେବାର ଧମକ ଦେଲେ, ବହୁତ ସବୁ ହଇରାଣ କଲେ। କିନ୍ତୁ ଏଇ ପ୍ରୋସେସ ଭିତରେ ଭଗବାନଙ୍କ ସହିତ ମୋର ଗୋଟେ ଘନିଷ୍ଠତା ବଢିଲା। ସେଇ ବୟସରୁ ମଧ୍ୟ ମତେ ସେତେବେଳକୁ ହାର୍ଡଲି ବୋଧେ 13-14 ବର୍ଷ ହେଇଥିବ କି କ'ଣ 12-13 ବର୍ଷ ହେଇଥିବ, ସେତେବେଳେ ଭଗବାନଙ୍କ ସହିତ ମୋର ଘନିଷ୍ଠତା ବଢିଲା ଏବଂ ମୁଁ ଇଣ୍ଟ୍ରୋସ୍ପେକ୍ସନ ଆରମ୍ଭ କଲି ଯେ ଭଗବାନ ମୁଁ ଯେତେବେଳେ ପଡ଼ିଯାଉଛି, ମୁଁ ଯେତେବେଳେ ବାରମ୍ବାର ପତିତ ହଉଛି, ମତେ ଉଠେଇବା ଲାଗି ତମେ ହାତ ଧରୁଛ, କିନ୍ତୁ ମୁଁ ଯେତେବେଳେ ରାସ୍ତା ବାଛିକି ମୁଁ ଚାଲିବା ଆରମ୍ଭ କରୁଛି, ତୁମେ ଦୂରରେ ଥାଇକି ମତେ ଦେଖୁଛ, ମୁଁ ଏ ସିଚୁଏସନକୁ କେମିତି ଡିଲ୍ କରୁଛି, କେମିତି ହ୍ୟାଣ୍ଡେଲ୍ କରୁଛି, ତମେ ମୋ ସାଙ୍ଗରେ ଅଛ ପ୍ରଭୁ। ଏବଂ ଯେତେବେଳେ ମୋ ଭିତରେ ରିଆଲାଇଜେସନ ଆସିଲା, ମୋ ଭିତରୁ ଏ ସବୁ ପ୍ରକାର ଇଏ ଦୂରେଇ ଗଲା ଏବଂ ମୋ ଜୀବନରେ ମଧ୍ୟ ବାକି ଆଉ କୌଣସି ପ୍ରକାର ପରିସ୍ଥିତି ଆସିଲା ନାହିଁ। ସେଇ ଇନସିଡେଣ୍ଟ ମୋତେ ଭଗବାନଙ୍କର ବହୁତ ଘନିଷ୍ଠ କରିଥିଲା ଭଗବାନଙ୍କ ସହିତ, ଏବଂ ଭଗବାନଙ୍କୁ ମଧ୍ୟ ମୁଁ ସେମିତି କେବେ ପରମ ବ୍ରହ୍ମ ନିରାକାର ନିର୍ଗୁଣ ପରମେଶ୍ୱର ଏମିତି ଭାବି ନାହିଁ, କାହିଁକି ନା ମୁଁ ଭଗବାନଙ୍କ ସହିତ ମୋର ସବୁ ମୋ ଭିତରେ କୌଣସି ପ୍ରାଇଭେସି ବୋଲି କିଛି ଜିନିଷ ନାହିଁ। ସମସ୍ତଙ୍କ ଆଗରେ ତ ଆପଣମାନେ ସବୁ କଥା ଜୀବନରେ କହିପାରିବେ ନାହିଁ, ନିଜର ଛୋଟ ଛୋଟ ମାନସିକ ବିକୃତି ବା ସ୍ୱୀକୃତି ଏସବୁ କଥା କହିବା ପାଇଁ ଯେତେ ଆପଣଙ୍କର ଡିଅରେଷ୍ଟ ଫ୍ରେଣ୍ଡ ଥିଲେ ମଧ୍ୟ ଆପଣ କହିପାରିବେ ନାହିଁ। ମୁଁ ଯଦି ଆଜି ଭାବୁଛି ଯେ ମୁଁ ମୋର ଜଣେ ବ୍ୟକ୍ତି ଏମିତି ଅଛି ଯାହା ପାଖରେ ମୁଁ ମୋ ଜୀବନକୁ ଗୋଟେ ଖୋଲା ପୁସ୍ତକ କରିକି ତା ଆଗରେ ଥୋଇଦେଇଛି, ତାହେଲେ ସିଏ ହଉଛି ମୋର ସତ୍ୟ ସାଇ, ମୋର ପ୍ରଭୁ, ମୋର ଅନ୍ତରଙ୍ଗ ସଖୀ। ତେଣୁକରି ଏଇ ନିବିଡ଼ ବନ୍ଧନର ଏକ୍ସପିରିଏନ୍ସ ମୁଁ କ'ଣ କହିବି, କିଛି ନାହିଁ, ଗୋଟିଏ ଘାସର ବ୍ଲେଡ୍ ବି ମୁଁ ନୁହଁ, କିନ୍ତୁ ଆଜି ଏତେ ବଡ଼ ରାଜ୍ୟ ଯାହାକି ସବୁବେଳେ ଆଧ୍ୟାତ୍ମିକ ସ୍ପନ୍ଦନରେ ରୁଦ୍ଧିମନ୍ତ ଏ ଓଡ଼ିଶା ରାଜ୍ୟ, ଯୋଉ ରାଜ୍ୟ ବିଷୟରେ ଭଗବାନ ବାରମ୍ବାର ଉଲ୍ଲେଖ କରନ୍ତି, ଏ ରାଜ୍ୟର ପୁରୁଷ ଯୋଉମାନେ ଆମର ଶ୍ରୀ ଚୈତନ୍ୟ ଜୟଦେବଙ୍କର କଥା କହିଲା ବେଳେ ଭଗବାନଙ୍କ ଆଖିରେ ଅଶ୍ରୁ ଆସିଯାଏ, ଏ ରାଜ୍ୟର ସେବା ଦଳ ମାନଙ୍କ କଥା କହିଲା ବେଳେ ଭଗବାନ କାନ୍ଦି ପକାନ୍ତି, ସେଇଭଳି ଗୋଟିଏ ରାଜ୍ୟର ପ୍ରତିନିଧିତ୍ୱ କରିବା ପାଇଁ ଭଗବାନ ମତେ ଦାୟିତ୍ୱ ଦେଇଛନ୍ତି। ଏଇଟା କେବଳ ତାଙ୍କର ଏଥିରେ ମୋର ଗୋଟିଏ ପରସେଣ୍ଟ ବି କ୍ରେଡିଟ୍ ନାହିଁ। ଏବେ ମଧ୍ୟ ମୋ ଭିତରେ ଅନେକ ଗୁଡ଼ିଏ ଅବଗୁଣ ରହିଛି, ଅନେକ ଗୁଡ଼ିଏ ନେଗେଟିଭିଟି ରହିଛି, କିନ୍ତୁ ଗୋଟିଏ ପଜିଟିଭିଟି ରହିଛି ଯେ ମତେ ଏସବୁ ନେଗେଟିଭିଟି ଭିତରୁ ମୋର ଚିରନ୍ତନ ସାଥୀ, ମୋର ପରମ ସଖା, ମୋ ସତ୍ୟ ସାଇ ମତେ ନିଶ୍ଚିତ ଭାବରେ ପ୍ରୋଟେକ୍ଟ କରିବେ। ମତେ ଜୀବନକୁ ନେଇକି କୌଣସି ଡର ନାହିଁ, ସମ୍ଭାବନାକୁ ନେଇକି କୌଣସି ପ୍ରଶ୍ନ ନାହିଁ। ଆଜି କୋଭିଡ ହେଇଛି, କାଲି କ'ଣ ହବ, ଏଥି ନେଇକି ମୁଁ କେବେ ବି ପ୍ରଶ୍ନ କରେନି। ଭାଇ ଭଉଣୀ ମାନେ ଆପଣମାନଙ୍କର ଆଗରେ ଖୋଲିକିରି କହୁଛି, କେବେ କୌଣସି ପରିସ୍ଥିତିରେ ଟିକେ ଉପର ତଳ ନେଇକିରି ମୋ ସାଥୀଙ୍କୁ କହିବାକୁ ମତେ ଲାଜ ଲାଗେ। ଏ ଛୋଟ ଜିନିଷଟା କହିବି ନା ଭଗବାନଙ୍କୁ, ଏଇଟା କ'ଣ ମୁଁ ନିଜେ ଡିଲ୍ କରିପାରିବିନି, ସମଗ୍ର ବିଶ୍ୱ ବ୍ରହ୍ମାଣ୍ଡକୁ ଚଲାଉଛନ୍ତି, ତାଙ୍କୁ ଏଇଥିରେ ଛୋଟ ଜିନିଷ ଲାଗି ଡିଷ୍ଟର୍ବ କରିବି ନା, ଲେଟ୍ ମି ହ୍ୟାଣ୍ଡେଲ ଇଟ୍। କିନ୍ତୁ ତଥାପି ଭଗବାନ ଜବରଦସ୍ତ ମାଡ଼ି ହେଇକିରି ମୋର ପ୍ରୋବ୍ଲେମ ଭିତରକୁ ଆସନ୍ତି। ସେ ପ୍ରୋବ୍ଲେମ ଯେତେ ସାଂସାରିକ ଲୌକିକ ଛୋଟ କାଟିଆ ପ୍ରୋବ୍ଲେମ ହେଇଥାଉ ନା କାହିଁକି, ଭଗବାନ ଆସନ୍ତି ଏବଂ ପୁଣି ଆସିକିରି ମୋ ପ୍ରୋବ୍ଲେମ ସଲ୍ଭ କରନ୍ତି। ମୁଁ ପୁଣି କୁହେ ସରି ଭଗବାନ, ତୁମକୁ ବହୁତ ଡିଷ୍ଟର୍ବ କଲି, ଏତେ ଛୋଟିଆ ପ୍ରୋବ୍ଲେମ ଲାଗି ତମ ମୁଣ୍ଡ ବି ଖାଇଲି, ସେଥିଲାଗି ସରି କୁହେ। ସବୁଦିନ ରାତିରେ ଶୋଇଲା ବେଳେ ସ୍ପିରିଚୁଆଲ ଡାଇରୀ ମୁଁ ମେଣ୍ଟେନ କରେ ଏବଂ ସେଇ 2 ମିନିଟ ବା 5 ମିନିଟର ଭଗବାନଙ୍କ ସହିତ ଯୋଉ ବାର୍ତ୍ତାଳାପ ସେଇଟା ବହୁତ ଭଲ ଲାଗେ ମତେ। ପିଲାବେଳେ ବାଳ ବିକାଶରେ ଥିଲାବେଳେ ମଧ୍ୟ ଏଇ ଅଭ୍ୟାସଟି ମୋର ଥିଲା, ମଝିରେ କିଛି ଦିନ ବନ୍ଦ ହେଇଯାଇଥିଲା, କିନ୍ତୁ ପୁଣି ଥରେ ସେ ଅଭ୍ୟାସଟି କଲା ପରେ ଭଗବାନଙ୍କ ସହିତ ନିବିଡ଼ତା ଆହୁରି ବଢିଛି। ଭଗବାନଙ୍କ ସହିତ ଯୋଉ ମିରାକ୍ୟୁଲସ୍ ଏକ୍ସପିରିଏନ୍ସ ଗୁଡାକ ତାଙ୍କର ସର୍ବବ୍ୟାପକତା ଏବଂ ତାଙ୍କର ଓମ୍ନି ପ୍ରେଜେନ୍ସ ଓମ୍ନି ପୋଟେନ୍ସ ଏ ବିଷୟରେ କହିବା ପାଇଁ ବହୁତ ଗୁଡ଼େ ଏକ୍ସାମ୍ପଲ ମୋ ପାଖରେ ଅଛି। ମୁଁ ଯୋଉଗୁଡାକ ନିଜେ ତାର ପ୍ରତ୍ୟକ୍ଷ ଦର୍ଶୀ, କିନ୍ତୁ ମୁଁ ସେଗୁଡାକ କହିଲେ କ'ଣ ହବ, ଆପଣଙ୍କୁ ଟିକେ ଖୁସି ଲାଗିବ ହୁଏତ ଏ ଗୋଟେ ମିରାକିଲ ଇନସିଡେଣ୍ଟ ବୋଲି। କିନ୍ତୁ ହଁ, ଗୋଟିଏ ଗୋଟିଏ କଥା କହିବି, ଯେତେବେଳେ ପ୍ରଶାନ୍ତି ମୁଁ ଚେନ୍ନାଇରେ ପାଠ ପଢୁଥାଏ ଏବଂ ପ୍ରତି
ୱିକେଣ୍ଡରେ ମୋତେ ଶନିବାର ରବିବାର ଆମର ଅଫିସ ଛୁଟି ଥାଏ, ମାନେ ଆମର ଆର୍ଟିକଲ ସିପ୍ ମୁଁ ସେତେବେଳେ କରୁଥାଏ। ଶୁକ୍ରବାର ସନ୍ଧ୍ୟାରେ ମୁଁ ପ୍ରଶାନ୍ତି ପଳାଇ ଆସେ, ଶନିବାର ରବିବାର ରହିକିରି ପୁଣି ରବିବାର ରାତିରେ ମୁଁ ପଳେଇକି ସୋମବାର ପୁଣି ଅଫିସ ଜଏନ୍ କରେ। ଅବଶ୍ୟ ପଇସା ବହୁତ ଖର୍ଚ୍ଚ ହେଇଯାଉଥାଏ, ବାପା ସେତେବେଳେ 1500 ଟଙ୍କା ପଠାଉଥିଲେ, ତା ଭିତରେ ମେସ୍, ଖାଇବା, ରହିବା, ଯିବା, ଟ୍ରାନ୍ସପୋର୍ଟେସନ ସବୁ ଖର୍ଚ୍ଚ ମିଶେଇକି ମୋ ପାଖରେ 100-200 ଟଙ୍କା ବଢୁଥାଏ। ଯାହା ବି ହଉ, ଭଗବାନଙ୍କର ନିଶା ସେତେବେଳେ ତ ଲାଗି ଯାଇଥାଏ। ଏଇ ସମୟର କଥା, ପ୍ରତି ୱିକେଣ୍ଡରେ ଆମେ କିଛି ଲୋକ ମିଶିଥାଉ, ଯେଉଁମାନେ ଦର୍ଶନ ଲାଇନରେ ସବୁ ଟୋକନ ଉଠାଉ, ଏବଂ ଆମର ଗୋଟେ ସେଇଭଳିଆ ଗୋଟେ ଆସକ୍ତି ବି ଆପଣ କହିପାରନ୍ତି। ସେମାନଙ୍କର ଆମର ଗୋଟେ ଗ୍ରୁପ ହେଇଯାଇଥିଲା, ତା ଭିତରେ ଗୋଟେ ପିଲା ଥାଏ କେନିଆରୁ ଆସିଥାଏ, ତା ନାଁ ହଉଛି ଜନ୍ ବୋଲି। ସେଇ ପିଲାଟି ବହୁତ ଭଗବାନଙ୍କ ବହୁତ ଡିଭୋଟେଡ, ଏବଂ ସେ ଯେତେବେଳେ ଆସେ 6 ମାସ ପୁରା କନଷ୍ଟାଣ୍ଟଲି ରହିଯାଏ ପ୍ରଶାନ୍ତରେ, 5-6 ମାସ ରହିକି ତାପରେ ଯାଏ। ଏବଂ ସେ ସବୁବେଳେ ଟୋକନ ଉଠେଇଲା ବେଳେ କୁହେ, ଆଜି ମୋର 1 ନମ୍ବର ଟୋକନ ଉଠିବ, ଆଜି ମୋର 2 ନମ୍ବର ଉଠିବ, ଆଜି ମୋର 4 ନମ୍ବର ଉଠିବ। ସେ ଯାହା କୁହେ ତାର ସବୁବେଳେ ସେୟା ବାଜେ। ଆମର କେବେ 20-22 ଉଠେ ତ କେତେବେଳେ 1 ଉଠିଯାଏ। ତେଣୁକରି ଜନ୍ ଉପରେ ଆମ ସମସ୍ତଙ୍କର ଟିକେ ଈର୍ଷା ଥାଏ, ଯେମିତି ମୁଁ କେବେ କହୁଥିଲି ଭଜନ ସିଙ୍ଗର ଜନ୍କୁ ଆମେ ଟିକେ ମନେ ମନେ ଈର୍ଷା କରୁ, କାହିଁକି ନା ସେ ତାର ବହୁତ ଅହଙ୍କାର ବଢିଗଲାଣି। ସେ ଭାବୁଛି ଭଗବାନ ଯେମିତି ସତେ ଯେମିତି ତା କଥା ମାନିକି ଚାଲୁଛନ୍ତି, ଏଭଳିଆ ଆମେ ଭାବୁ। ଗୋଟିଏ ଦିନ ଜନ୍ ଆସିନି ଦର୍ଶନ କ୍ୟୁରେ, ପ୍ରଶାନ୍ତିରେ ଅଛି କିନ୍ତୁ ସେଦିନ ସେ ଆସିନାହିଁ। ତେଣୁକରି ଆମ ଭିତରେ, ଆମ ଅନ୍ୟ ସାଙ୍ଗମାନଙ୍କ ଭିତରେ କଥା ପଡିଲା ଯେ ଜନ୍ ଆଜି କାହିଁକି ଆସିନି। ଜଣେ ସାଙ୍ଗ କହିଲା ଭଲ ହେଇଛି ସେ ଆସିନି, ନହେଲେ 1 ନମ୍ବର ତା ଧରିକି ପଳେଇଥାନ୍ତା, ଆଜି ଆମ ଭିତରୁ କିଏ ଜଣେ ପାଇବ। ଏମିତି ହେଲା, ଆମେ ସମସ୍ତେ କୂଳବନ୍ତରେ ବସିଛୁ ଏବଂ ସ୍ୱାମୀ ସେଦିନ ଦର୍ଶନକୁ ଆସିଲେ, ଏବଂ ଆମେ କିଛି ସାଙ୍ଗମାନେ ସେଠି ପାଖାପାଖି ହେଇକି ବସିଥାଉ। ସ୍ୱାମୀ ଆମମାନଙ୍କର ସେଣ୍ଟରରେ ତାଙ୍କର ଆସିବା ବାଟରେ ଠିଆ ହେଇ ପଡ଼ିଲେ, କିଛି ସମୟ ମୃଦୁ ହସ୍ତ ଚାଳନା କଲେ, ଏବଂ ତାପରେ ହଠାତ୍ ଟିକେ ବଡ ପାଟିରେ ଆମକୁ ଶୁଣିଲା ଭଳି ପଚାରିଲେ, ୱେର୍ ଇଜ୍ ଜନ୍। ସ୍ୱାମୀ ପଚାରିଲେ, ସ୍ୱାମୀ ଜନ୍କୁ ଖୋଜୁଛନ୍ତି, କୁଆଡେ ଗଲା ବୋଲି। ଆମେ ସମସ୍ତେ ପୁରା ନିର୍ବାକ ହେଇକି ଭଗବାନଙ୍କୁ ଅନେଇଲୁ, ଯେମିତି ଭଗବାନ ଦର୍ଶନ ସାରିଛନ୍ତି ଆମେ ସମସ୍ତେ ଉଠିକି ଦୌଡ଼ିଲୁ। ଜନ୍ ଯୋଉଠି ରହୁଥିଲା ତା ରୁମ୍ ନମ୍ବର ଆମେ ଜାଣିଥିଲୁ, ତା ରୁମ୍କୁ ଗଲୁ। ତା ରୁମ୍କୁ ଯାଇ ଦେଖିଲା ବେଳକୁ ତା କବାଟଟି ଅଳ୍ପ ଟିକେ ଖୋଲା ହେଇଛି, କବାଟ ଖୋଲିକି ଦେଖିଲା ବେଳକୁ ଜନ୍ ଖୋଲା ଦେହରେ ଗୋଟେ ପ୍ୟାଣ୍ଟ ପିନ୍ଧିଛି, ଉପର ଦେହ ପୁରା ସମ୍ପୂର୍ଣ୍ଣ ଖୋଲା ଅଛି, ଏବଂ ତା ଦେହ ସାରା ବିଭୂତି ବଳି ହେଇଛି, ତା ଦେହରେ ଟେମ୍ପରେଚର ତଥାପି ବହୁତ ଗରମ ଅଛି। ଆମେ ଜନ୍କୁ ପଚାରିଲୁ, ଜନ୍ କଣ ହେଲା? ଜାଣିଛୁ ଜନ୍, ଆଜି ସ୍ୱାମୀ ତତେ ଖୋଜୁଥିଲେ ନା? ସ୍ୱାମୀ, ହଁ ମୁଁ ଜାଣିଛି, ସ୍ୱାମୀ ମତେ ସେଠି ଖୋଜିଲେ, ପୁଣି ରୁମ୍କୁ ଆସିଲେ, ଦେଖୁନୁ ମୋ ଦେହ ସାରା କେମିତି ବିଭୂତି ବଳିକି ଯାଇଛନ୍ତି, କିଛି ବ୍ୟସ୍ତ ହେନି, ତୁ ଭଲ ହେଇଛୁ। ଆମେ, ମୁଁ ସେଦିନ ଗୋଟେ ଜିନିଷ ଶିଖିଥିଲି ଯେ ଆମେ ଯୋଉଭଳି ଭାବରେ ଗୋଟେ ମଣିଷକୁ ଆମେ ପରସେପ୍ସନ ନଉ, ଆମେ ତା ବିଷୟରେ ଚିନ୍ତା କରୁ, ସିଏ ଏମିତି ମଣିଷଟେ ହେଇଥିବ ବୋଲି ଆମେ ଗୋଟେ ଅନୁରାଗ ଏବଂ ଆସକ୍ତିକୁ ନେଇକି ଆମେ ଯାହା ବି ଗୋଟେ ତାର ଗୋଟେ ଚରିତ୍ର ଚିତ୍ରଣ କରୁ, ଆମେ ବହୁତ ଭୁଲ ଥାଉ। ଏମିତି ଆମ ଭିତରେ ଅନେକ ନିରବ ସାଧକ ଅଛନ୍ତି, ଯେଉଁମାନେ ପାଟି ଖୋଲନ୍ତିନି କିନ୍ତୁ ଭଗବାନଙ୍କୁ ନିବିଡ଼ ଭାବରେ ତାଙ୍କର ବାକ୍ଶକ୍ତି ସ୍ଫୁରଣ ହୁଏ ନାହିଁ, ଭଗବାନଙ୍କର ସହିତ ଅନୁବନ୍ଧିତ ହେଇକିରି ଏତେ ଆନନ୍ଦରେ ସେମାନେ ଥାନ୍ତି ଯେ ତାଙ୍କର ବାକ୍ଶକ୍ତି ସ୍ଫୁରଣ ହୁଏ ନାହିଁ। ସେଇଭଳି ଗୋଟେ ସିଚୁଏସନକୁ ଯିବା ପାଇଁ ଆମେ ସମସ୍ତେ ପ୍ରଭୁଙ୍କ ପାଇଁ ଚେଷ୍ଟା କରିବା। ଏମିତି ନୁହଁ ସେ ରକ୍ତ ମାଂସର ଶରୀର, ହଁ ସେ ଥିଲା, ସେ ଗୋଟେ ଦିବ୍ୟ ଶରୀର ଥିଲା ଯାହାର ମୋହ ବା ଆକର୍ଷଣରେ ଆମେ ଦୌଡ଼ୁଥିଲୁ, କିନ୍ତୁ ଆଜି ବି ଯଦି ସେଇ ଶରୀର ପ୍ରତି ହିଁ ଆକର୍ଷଣ ଥିଲା, ତାହେଲେ ଆଜି ତାଙ୍କୁ ମନେ ପକେଇଲେ କାହିଁକି ଆଖି ନମିଯାଏ, କାହିଁକି ହୃଦୟ ଭିତରେ ହୃଦୟ ଦ୍ରବୀଭୂତ ହେଇଯାଏ, କାହିଁକି? କାରଣ ସିଏ ହିଁ ଆମର ହୃଦୟବାସୀ ହେଇକିରି ଅଛନ୍ତି, ତାଙ୍କର କମ୍ପାସନ୍ ହିଁ ଆମର କମ୍ପାସନ୍ ରୂପରେ ଦୁନିଆ ଆଗରେ ଦେଖାଯାଉଛି। ତାଙ୍କର ଦୟା, ତାଙ୍କର କରୁଣା, ତାଙ୍କର ପ୍ରେମ ହିଁ ଆମ ଭିତରେ ଦୟା କରୁଣା ପ୍ରେମର ରୂପ ନେଇକିରି ଅନ୍ୟ ଲୋକମାନଙ୍କୁ ବାଣ୍ଟୁଛି, ଆଉ କିଛି ନୁହଁ। ଆମର ପ୍ରକୃତରେ କଣ ଅଛି? ସିଏ ସବୁକିଛି, ମସ୍ତକର କେଶଠୁ ପାଦ ପର୍ଯ୍ୟନ୍ତ ସବୁକିଛି ତାଙ୍କର ଦାନ। କିନ୍ତୁ ଏମିତି ଗୋଟେ ଚରମ ସୁଯୋଗ ଭଗବାନ ଆମକୁ ଦେଇଛନ୍ତି, ଯିଏ ବି ଆଜି ଭଗବାନଙ୍କର କଥା ଶୁଣୁଛି, ଭଗବାନଙ୍କ ବିଷୟରେ କିଛି ପଢୁଛି, ଭଗବାନଙ୍କ ସହିତ କେବେ ତାର ସାକ୍ଷାତକାର ଆତ୍ମ ସାକ୍ଷାତକାର କରୁଛି ଗୋଟେ ସେକେଣ୍ଡ ପାଇଁ, ସିଏ ହଉଛି ଜୀବନର ସବୁଠୁ ଦୁର୍ମୂଲ୍ୟ ଜୀବନ ତାର। ସମସ୍ତେ ମନେ ରଖନ୍ତୁ, ଏହାଠୁ ବଳି ଭାଲ୍ୟୁଏବୁଲ ଲାଇଫ ଆଉ ଆଗ ଜନ୍ମରେ ଆମେ ମଣିଷ ଜନ୍ମ ପାଇଲେ ବି ପାଇବା କି ନାହିଁ ଆମ କୌଣସି ଗ୍ୟାରେଣ୍ଟି ନାହିଁ। ଏ ଅବତାର ଏମିତି ଆସିଥିଲେ ନା, ଆମକୁ ପ୍ରେମ କଣ ଶିଖେଇ ଦେଇକି ଯାଇଛନ୍ତି। ଆଗରୁ କେବେ ସମସ୍ତେ ଦୃଷ୍ଟାନ୍ତ ଦେଇକି ଯାଇଥିଲେ, କିନ୍ତୁ ଭଗବାନ ଆମକୁ ହାତ ଧରିକି ଶିଖଉଛନ୍ତି। ତେଣୁକରି ଏଇ ସୁଯୋଗକୁ ଆମେ ହାତ ଛଡା କରିପାରିନି, ତାଙ୍କୁ
ସବୁବେଳେ ଆମ ପାଖରେ ରଖିବା ଏବଂ ଜୀବନରେ କେବେ ଡରିବେନି, କେବେ ବି ଡରିବେନି। ଆପଣମାନେ ଡରକୁ କହିବେ, ରେ ଭୟ, ତୋର ପ୍ରଭୁ, ତୋର ମାଷ୍ଟର ଯିଏ, ସିଏ ହେଉଛନ୍ତି ମୋ ସାଙ୍ଗ, ତୋତେ କ'ଣ ମୁଁ ଡରିବି, ତାକୁ ଧମକେଇକିରି କୁହନ୍ତୁ। ଏବଂ ଜୀବନର ପରି ସବୁ ପରିସ୍ଥିତିକୁ ସାମ୍ନା କରିବା ପାଇଁ ନିଜେ ବେଶୀ ସାହସ ଦରକାର ନାହିଁ, କେବଳ ଭଗବାନଙ୍କ ପାଖରେ ରଖନ୍ତୁ, ସାହସ ଅଟୋମେଟିକ ଆପଣଙ୍କ ଭିତରେ ଆସିଯିବ। ତାର ଧୈର୍ଯ୍ୟ ଏବଂ ତାର ବିଚାରଣ ଶକ୍ତି ମଧ୍ୟ ଆପଣଙ୍କ ଭିତରେ ଅଟୋମେଟିକ ଆସିଯିବ। ଯେଉଁମାନେ କହୁଛନ୍ତି ନା ମୁଁ ସଂଗଠନ ଭିତରେ ରହୁଛି କିନ୍ତୁ କାହିଁକି ଏସବୁ ଜିନିଷ ଆସୁଛି, ମୋର ବି ଯଦି ସଂଗଠନ ଭିତରେ ରହିକି ମୁଁ କାମ କରିକି ମଧ୍ୟ ମୋ ଭିତରେ କାହିଁକି ଏସବୁ ଆସୁଛି, ତାର କେବଳ ଗୋଟିଏ ହିଁ ଗୋଟିଏ ଉତ୍ତର ହିଁ ଅଛି, ଆଉ ଗୋଟିଏ ଛଡ଼ା ସେକେଣ୍ଡ ଉତ୍ତର ନାହିଁ, ଯେ ମୁଁ ଭଗବାନଙ୍କ ସହିତ ଡିସକନେକ୍ଟ ହେଇଯାଏ, ସତ୍ୟସାଇଙ୍କ ସହିତ ମୁଁ ଡିସକନେକ୍ଟ ହେଇଯାଉଛି। ଆମେ ସବୁବେଳେ ଭଗବାନଙ୍କ ପ୍ରତି କନେକ୍ଟେଡ୍ ରହିବା, ପ୍ରଭୁଙ୍କର ଆଶୀର୍ବାଦର ଛତ୍ର ଛାୟା ତଳେ ଆମେ ସବୁବେଳେ ରହିବା, ଆମ ଜୀବନର ଚରମ ଉପଲବ୍ଧି ହଉଛି ସେଇଆ। କେତେ ବଡ଼ ରାଙ୍କ ପାଇବା, କ'ଣ କରିବା ଜୀବନରେ, କ'ଣ ଆମେ ହବା, ଏସବୁ ନୁହଁ। ଯେପର୍ଯ୍ୟନ୍ତ ଆପଣଙ୍କ ଭିତରେ କନଭିକ୍ସନ୍ ଅଛି ଯେ ମୁଁ ଭଗବାନଙ୍କର ଆଶ୍ରା ତଳେ ହିଁ ବଞ୍ଚିଛି, ମୋ ଜୀବନକୁ କରୁଛି, ସେପର୍ଯ୍ୟନ୍ତ ଲାଇଫ୍ ଇଜ୍ ଏ ରିୱାର୍ଡ, ଓନ୍ଲି ରିୱାର୍ଡ, ଆଉ କିଛି ନାହିଁ। కానీ జీవితం మేము గడుపుతున్నాను, ఎందుకోసం వచ్చామంటే తిండి నిద్రల కోసం వచ్చాము అంటారు. అండ్ ఇఫ్ ఎనీవన్ ఆస్క్ దిస్ క్వశ్చన్ ద పర్పస్ ఆఫ్ లైఫ్ వి సే దట్ వి ఆర్ భజ గోవిందం అనే పిట్లాంటం ఉంటుండాలి, భజ గోవిందం, భజ గోవిందం, గోవిందం భజ ఉదమతే సంప్రాప్తే సన్నిహితే కాలే ನಹಿ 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 ರಕ್ಷತಿ ದುಕೃಂಕರಣೆ ಅಪ್ಪಡು ಚೆಪ್ಪಾರು ಶಂಕರಾಚಾರ್ಯರು ವಾರು ಭಜ ಗೋವಿಂದಂ ಭಜ ಗೋವಿಂದಂ ಗೋವಿಂದಂ ಭಜ ಮೂಢಮತೇ ಓ ಮತಿ ನೀವು ಕೇವಲ ಭಗವಂತನ ಯೊಕ್ಕ ತರುತ್ತು ನೀವು ಮರ್ಚಿಪೋಯಿ ಇದೋ ಪ್ರಪಂಚ ಕುಲವನ್ನೇ ಪಡಿಪೋತುನ್ನಾವು ನೀವು ನಿರಂತರಂ ಕೂಡನು ಭಜ ಗೋವಿಂದಂ ಅನ್ನಾಡು। It was Shankaracharya who said, chant the holy name of God. You have forgotten God's name. You are simply pulling on your life. కనుక మనం ఇక్కడికి ఎందుకు వచ్చేసామంటే చాలా మంది పిల్లలు చెప్తుంటారు. If a question is put, why are you here? ఏం స్వామి మేము వచ్చాం, ఖానా పీనా సోనా మరణా. They here that here only for eating, drinking and just moving, dying ultimately. దీనికోసం మనం వచ్చామని ఇది కాదు, నీవు రావడం ఈ మధ్య లోపల నీవు ఎన్నో చేయవలసినవి ఉన్నాయి. బిట్వీన్ దీస్ టూ స్టెప్స్ ఇన్ బిట్వీన్ దట్ యు హావ్ టు డూ లాట్స్ ఆఫ్ థింగ్స్. కేవలము ఖానా పీనా కోసం రాలేదు, నాట్ మియర్లీ ఫర్ ఫుడ్ అండ్ డ్రింక్ యు ఆర్ హియర్. నిద్రపోవటం కోసం రాలేదు, నాట్ మియర్లీ ఫర్ స్లీపింగ్. కేవలం చదువుకోవటం కోసం రాలేదు, నాట్ ఫర్ ఎడ్యుకేషన్. కానీ వచ్చిన పని వేరే ఉంటుండాలి, దాన్ని నీవు మర్చిపోయినావు. But the purpose of your stay is different, which you have forgotten. వచ్చిన దాన్ని సార్థకం చేసుకోవాలి. See that the very purpose is fulfilled. ఈ దేహం వచ్చింది, the body is here. దేహం పెరుగుతూ ఉండాలి, the body is growing day by day. ఈ పెరిగింది తరగక తప్పదు, and the body that grows is sure to diminish. కనుక ఈ పెరిగేది దాంట్లోనే ఈ జీవితాన్ని సార్థకం చేసుకోవాలి. And as we grow, we should also work for emancipation. కనుక ఈ సత్యాన్ని గుర్తించినటువంటి వారే దీన్ని సార్థకంగా ఉంచుకోవాలి. The one who recognizes truth will have his life liberated. ప్రేమ స్వరూపులారా, embodiments of love. అందరూ ఈ జగత్తుకు వచ్చాం మనం. We are all here in this world. ఇందులో ప్రయాణమై పోతున్నాము. We are just traveling. ఇందులో ఎంతలో అలలు పొలలు తెరలు అన్ని వస్తున్నాయి. We have got so many waves, so many obstacles, so many ups and downs. దీన్ని అన్నిటికీ మనం భద్రంగా నిలిచేటువంటి ఒక శక్తిని సాధించాలి. We should have the strength and resistance to face the challenges. దీన్ని సరైనటువంటి ఆధ్యాత్మిక బలము అని. This is the real true spiritual strength. దీని మధ్యలో ఏమైనా జరగని, many things may happen in between, దానికి మనం భయపడకూడదు. You should never be afraid of this situation. అలలు పొలలు వస్తుంటాయి, no doubt the problems do come. ఈ సంసారే బహు దుస్తారే, ఇట్స్ సో డిఫికల్ట్ టు క్రాస్ దిస్ ఓషన్ ఆఫ్ లైఫ్. కృపయా పారే పాహి మురారే, ఓ గాడ్ బి కంపాషనేట్ టువర్డ్స్ మీ అండ్ హెల్ప్ మీ టు క్రాస్. గోవిందం భజ గోవిందం, దేర్ఫోర్ చాంట్ సింగ్ హిస్ గ్లోరీ గాడ్స్ నేమ్. కనుక ప్రతి ఒక్కరి తల్లి గర్భంలో పుట్టటము, తల్లి గర్భం నుంచి పోవటము, ఇంతేనా మనం వచ్చినటువంటి పని? మనం వచ్చిన పని చాలా గొప్పది. వీఆర్ ఇన్ ది సైకిల్ ఆఫ్ బర్త్ అండ్ డెత్.
मानव जीवित में यंतो सात्रक गाविंस को The human life should be for liberation. वीर चलिए चदुर कुनु वीर चीजें ट्वेंटी पल कुनु वीर संपादन चे संपादन कु तकिन ट्वेंटी को मार्ग करने अनुमित को वाली We should find a proper path, proper direction for all the knowledge that we have. For all the position that we have. यंतो धर्म नगनी बाल संपादितारु चदुर कुंतारु Expecting that you will earn lot of money, you study well. By what far this simple education that can be learned by birds and beasts as well. In circus you watch many things. And you find the animals there lots of education. What is the use? What is the use of all this education? We should make proper use of our education. The fulfillment of education is there when once we make proper use of our knowledge. కనుక మనం వచ్చినాము కేవలం వచ్చినటువంటి చదువు కోసం కాదు. We are here not merely for education. చదవాలి. We have to study anyway. చదివినటువంటి డిగ్రీ కూడా తీసుకోవాలి. We have to get our degrees as well. కానీ డిగ్రీస్ తీసుకున్నంత మాత్రమే చాలదు ఇది. Mere acquisition of degree is not enough. చదివి రాయ నేర్చిన వారందరూ విద్యావంతులేనా? Can you call oneself educated by merely learning how to read and write? డిగ్రీలు పొంద విద్యావంతులగునా? By merely getting a degree, can you call yourself educated? సుజ్ఞానము సుకృత లేక విద్యలు సద్విద్యలగునా? Without spiritual knowledge and awareness, can that be education at all? ఏం ప్రయోజనం? What is the use? What is its value? కనుక ఈ రెండు కూడా ఉండినప్పుడే మన అవిద్యంత సార్థకం అవుతుంది. When once we have these two, the purpose of education is achieved. కాన ప్రతి మానవుడు కూడాను మనం చేయవలసినటువంటి పనులు లక్ష్యంలో పెట్టుకొని చేయాలి. Therefore everyone must discharge his duty, keeping duty as the chief aim. నేను MBA పాస్ చేశాను. I passed MBA. MBA పాస్ చేశాను. I got this degree in BA. Degrees dandiki pondanu. I have many degrees. Prayojanam emiti? What is the use? Dani use cheyali kada. You should make proper use of the degrees. Aa use cheyakunda unnappudu dani sarina ditilo mana viniyoginchukovali. If it is not practically properly used, all the degrees Sujnanam sukta leka vidya sadvidyalaguna. Without the spiritual knowledge and awareness, can you call it a true education? Ivanni kevalam paper lo print chesinattiga untari. That's all amount to paper degrees printed. కానీ ఇది కాదు మనం ఆ పేపర్ ది పే ఇన్ ఫర్ నా జీవితం లోపల ఆ యొక్క పే చేయాలి మనం ఈ చదివినటువంటి దాన్ని అండ్ దేర్ ఫోర్ ఇట్ షుడ్ బి ఇంప్రింటెడ్ ఇన్ అవర్ హార్ట్ పే ఫర్ ఇన్ అవర్ హార్ట్ విత్ ఇన్ దీన్ని అప్పుడే మనం సార్థకం అవుతుంది దెన్ ఓన్లీ ఎడ్యుకేషన్ పర్పస్ ఇస్ రియలైజ్ కనుక మనం వచ్చినటువంటి దీన్ని ఏమిటో అనేటువంటి దాన్ని గుర్తించాలి సో వి మస్ట్ రికగ్నైజ్ ద ఫ్యాక్ట్ వై వి ఆర్ హియర్ ఈ గుర్తించుకునేటువంటి ఒక శక్తి ఒక మానవునికి మాత్రమే ఉన్నది It's only mankind that can be aware of the purpose of life. ఏదో వచ్చినాము సంపాదించాము బ్యాంకుల్లో పెట్టాము పిల్లల్ని చదివించాము పిల్లల్ని ఫారెన్ పంపించాము అన్ని చేశాము Having been born, one is educated well, has taken care of the family, sending their children abroad with money in the bank. That's not enough. ఇంకా ఉన్నావు నీ ప్రపంచంలో యు ఆర్ స్టిల్ హియర్ కట్ట కడపటి వరకు కూడా నువ్వు శాంతిని పొందాలి టిల్ ది ఎండ్ యు మస్ట్ ఎంజాయ్ పీస్ దీని వల్ల నేను ఆనందం అనుభవించాను అనేటువంటి ఒక నిశ్చయము తెలియాలి యు షుడ్ ఎస్పైర్ దట్ స్టేట్ ఆఫ్ బ్లిస్ కనుక మనం వచ్చినటువంటి ఎందుకు దాన్ని నిరంతరం కూడా మన మనసు మర్చిపోకుండా ఉండాలి దేర్ఫోర్ వి షుడ్ నెవర్ ఫర్గెట్ ది పర్పస్ ఆఫ్ లైఫ్ వై యు ఆర్ హియర్